ଆଜ୍ଞା। ଟିକେ ପାଟି କରିବନି, ଧୀରେ ପାଟି କରିବ। हाँ, तुम्हें स्टार्ट कर दो। हाँ, कर दो। अच्छा। आज्ञा प्रभु। दादाजी मंगलाचरण। ॐ अज्ञानतिमिरान्धस्य ज्ञानञ्जनशलाकया चक्षुर्न्मीलितं येन तस्मै श्रीगुरवे नमः। श्रीचैतन्यमनोभीष्टं स्थापितं येन भूतले स्वयं रूपः कदा मह्यं ददाति स्वपदान्तिकम्। नमः ॐ विष्णुपादाय कृष्णप्रेष्ठाय भूतले श्रीमते भक्तिवेदान्त स्वामिनीति नामिने। नमस्ते सरस्वती देवे गौरवाणी प्रचारिणे निर्विशेष शून्यवादी पाश्चात्य देशतारिणे। पञ्चकल्पतरुभ्यश्च कृपा सिन्धुभ्येव च पतितानां पावनेभ्यो वैष्णवेभ्यो नमो नमः। नमो महावदान्याय कृष्णप्रेम प्रदायते कृष्णाय कृष्ण चैतन्य नाम्ने गौरतीसे नमः। हे कृष्ण करुणा सिन्धु दीनबन्धु जगत्पते गोपेश गोपिका कान्त राधा कान्तो नमोस्तुते। तप्त काञ्चन गौराङ्गी राधे वृन्दावनेश्वरी वृषभानुसुते देवी प्रणमामि हरिप्रिये। ॐ श्रीकृष्ण चैतन्य प्रभु नित्यानन्द श्री अद्वैत गदाधर शिवशादि गौरभक्त वृंद। हरे कृष्ण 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 हरे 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 राम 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 हरे हरे। परम पुरुष भगवान श्री कृष्ण के जय। जगत गुरु श्रील प्रभुपाद की जय। समग्र वैष्णव गण की जय। प्रभुजी आरंभ करिए। हाँ मदर, स्टार्ट करो। प्रथमे समस्त को बहुत बहुत धन्यवाद आज सेशन आपण मैंने योगदान करचंती। जेमिति जो जन्माष्टमी आसुची आगो को ସେଥିପାଇଁ ପ୍ରଭୁଜୀଙ୍କ ତରଫରୁ ସମସ୍ତଙ୍କୁ ପ୍ରସ୍ତାବ ଦିଆଯାଇଥିଲା କି ଭଗବାନ ଶ୍ରୀକୃଷ୍ଣଙ୍କର ଯୋଉ ପାସ୍ ଟାଇମ୍ ଅଛି, ଭଗବାନଙ୍କର ଯୋଉ ଲୀଳା ଅଛି ତା ମଧ୍ୟରୁ କିଛି କିଛି କହିବା ପାଇଁ। ଯେମିତି କାଲିର ଲାଷ୍ଟ ସେସନର ଲାଷ୍ଟ ଟପିକ ଥିଲା ଗୋବର୍ଦ୍ଧନ ପୂଜା ଉପରେ। ବିପାଶା ମାତାଜୀ କହୁଥିଲେ କି କେମିତି ଆ ବୃନ୍ଦାବନର ବାସିନ୍ଦା ମାନେ ଗୋପାଳକ ମାନେ ଇନ୍ଦ୍ର ଦେବ ଯିଏକି ବୃଷ୍ଟିର ବର୍ଷାର ଅଧ୍ୟକ୍ଷ ମେଘ ମାନଙ୍କର ଅଧ୍ୟକ୍ଷ ତାଙ୍କୁ ପୂଜା କରିବା ପାଇଁ ଏକ ଯଜ୍ଞର ଆୟୋଜନ କରିଛନ୍ତି। କିନ୍ତୁ ଶ୍ରୀକୃଷ୍ଣ ସେଠି ପ୍ରସ୍ତାବ ଦେଇଛନ୍ତି କି ଆମେ ଇନ୍ଦ୍ରଦେବଙ୍କୁ ପୂଜା ନ କରି ଗୋବର୍ଦ୍ଧନ ପର୍ବତକୁ ପୂଜା କରିବା ଦରକାର। ଏବଂ ସେ ତାଙ୍କର ଯୁକ୍ତିକୁ ଯଥାର୍ଥ ଭାବରେ ପ୍ରତିପାଦନ ମଧ୍ୟ କରିଛନ୍ତି। ଯୋଉଥିପାଇଁ ଗୋପାଳକ ମାନେ ଇନ୍ଦ୍ରଦେବଙ୍କ ପାଇଁ ଅନୁଷ୍ଠିତ ହୋଇଥିବା ଯଜ୍ଞକୁ ନ କରି ବୃନ୍ଦାବନ ପର୍ବତକୁ ପୂଜା କରିଛନ୍ତି। ଏବେ ତା ପର ଯୋଉ ରହିଛି ଅଧ୍ୟାୟଟି ବୃନ୍ଦାବନରେ ପ୍ରବଳ ବୃଷ୍ଟିପାତ, ସେ ସମ୍ବନ୍ଧରେ ଆଜି ଆମେ ଆଲୋଚନା କରିବା। ଯେତେବେଳେ ଇନ୍ଦ୍ରଦେବ ଜାଣିପାରିଲେ କି ଶ୍ରୀକୃଷ୍ଣଙ୍କର ପ୍ରସ୍ତାବକୁ ଗ୍ରହଣ କରି ବୃନ୍ଦାବନର ଗୋପାଳକ ମାନେ ଯୋଉ ହରେ କୃଷ୍ଣ ଯେପରି ବର୍ଣ୍ଣନା ହେଇଥିଲା କି ଯୋଉ ଇନ୍ଦ୍ରଦେବ ଜାଣିବାକୁ ପାଇଛନ୍ତି ଯେ ବୃନ୍ଦାବନରେ ଯୋଉ ଗୋପାଳକ ମାନେ ସେମାନେ କୃଷ୍ଣଙ୍କର ପ୍ରସ୍ତାବକୁ ଗ୍ରହଣ କରି ଯୋଉ ଇନ୍ଦ୍ରଦେବଙ୍କ ପାଇଁ ଯୋଉ ଯଜ୍ଞ ଆୟୋଜନ ହୋଇଥିଲା ତାହା କରିନାହାନ୍ତି, ଗୋବର୍ଦ୍ଧନକୁ ପୂଜା କରିଛନ୍ତି। ତ ଏହା ଦ୍ୱାରା କଣ ହେଇଛି ନା ଇନ୍ଦ୍ରଦେବ ଗୋପାଳକ ମାନଙ୍କ ଉପରେ ଅତ୍ୟନ୍ତ ଭାବରେ କ୍ରୋଧାନ୍ୱିତ ହୋଇଯାଇଛନ୍ତି। ଯଦିଓ ଇନ୍ଦ୍ରଦେବ ଜାଣିଥିଲେ କି ଶ୍ରୀକୃଷ୍ଣ ଏଠାରେ ବୃନ୍ଦାବନ ବାସୀ ମାନଙ୍କୁ ରକ୍ଷା କରୁଛନ୍ତି, ତଥାପି ଯେହେତୁ ତାଙ୍କର ଯଜ୍ଞ ଅନୁଷ୍ଠାନର ଆୟୋଜନ ହୋଇନାହିଁ, ସେଥିପାଇଁ ଇନ୍ଦ୍ରଦେବ ଏହା ଦ୍ୱାରା ଅତ୍ୟନ୍ତ ଭାବରେ କ୍ରୋଧାନ୍ୱିତ ହୋଇଛନ୍ତି। ଏବଂ ସେ ଘୋଷଣା କରି କହିଛନ୍ତି କି ଏଇ ଯୋଉ ବୃନ୍ଦାବନ ବାସୀ ଯୋଉମାନେ ସାଧାରଣତଃ ଜଙ୍ଗଲ ଅଧିବାସୀ, ସେମାନେ ଏଇ ଯୋଉ ସାଧାରଣ ବାଳକଟିଏ ଅଛି କୃଷ୍ଣ ମାନବ ବାଳକଟିଏ,
ଏଠାରେ ଏତେ ଗର୍ବାନ୍ୱିତ ହୋଇଯାଇଛନ୍ତି ତାଙ୍କର ଭୌତିକ ପ୍ରତିପତ୍ତିକୁ ନେଇ କି ସେ ଶ୍ରୀକୃଷ୍ଣଙ୍କୁ ଏକ ସାଧାରଣ ବାଳକ ଭାବରେ ଗଣନା କରୁଛନ୍ତି। ଗଣନା କରି କହୁଛନ୍ତି କି ଏଇ ଯୋଉ ଜଙ୍ଗଲ ଅଧିବାସୀ ମାନେ ଅଛନ୍ତି ସେମାନେ ଶ୍ରୀକୃଷ୍ଣ ଜଣେ ସାମାନ୍ୟ ବାଳକ, ତାଙ୍କ କଥା ଶୁଣି ମତେ ପୂଜା କରୁନାହାନ୍ତି। ଏଥିପାଇଁ ସେ କ୍ରୋଧାନ୍ୱିତ ହୋଇଯାଇଛନ୍ତି। ଆଉ ଯାହାର ସ୍ୱରୂପ ସେ ସାମ୍ବର୍ତ୍ତକ ମେଘକୁ ଡକାଇଛନ୍ତି। ସାମ୍ବର୍ତ୍ତକ ମେଘ ଯେତେବେଳେ ସମଗ୍ର ସୃଷ୍ଟିକୁ ଧ୍ୱଂସ କରିବାର ଆୟୋଜନ କରାଯାଏ ସେତେବେଳେ ସାମ୍ବର୍ତ୍ତକ ମେଘ ଡକାଯାଏ। ଯେହେତୁ ଇନ୍ଦ୍ର ମେଘମାନଙ୍କର ଅଧ୍ୟକ୍ଷ ଥିଲେ, ସେ ସାମ୍ବର୍ତ୍ତକ ମେଘ ଅନ୍ୟାନ୍ୟ ମେଘ ଗଣକୁ ଡାକିଛନ୍ତି ଏବଂ କହିଛନ୍ତି କି ସମଗ୍ର ବୃନ୍ଦାବନକୁ ଜଳମଗ୍ନ କରିଦବାକୁ। ବୃନ୍ଦାବନରେ ଯୋଉ ସ୍ତ୍ରୀ ଅଛି, ବୃନ୍ଦାବନରେ ଯୋଉ ସମୃଦ୍ଧି ଅଛି ତାକୁ ଧ୍ୱଂସ କରିବା ପାଇଁ। ଯାହା ଫଳରେ କଣ ହବ ନା ଏଇ ଯୋଉ ବୃନ୍ଦାବନର ଅଧିବାସୀ ଅଛନ୍ତି, ଯେ ଶ୍ରୀକୃଷ୍ଣଙ୍କ ତାଙ୍କର ବନ୍ଧୁ ଶ୍ରୀକୃଷ୍ଣଙ୍କର କଥା ମାନି ମୋର ଯଜ୍ଞର ଯୋଉ ଆୟୋଜନ ହୋଇଥିଲା ତାକୁ ବନ୍ଦ କରିଥିଲେ, ସେମାନେ ଉଚିତ ଶାସ୍ତି ପାଇବେ। ଇନ୍ଦ୍ର ଏଠାରେ ଏମିତି କାହିଁ କରିଛନ୍ତି? ସେ ଆସୁରିକ ପ୍ରତିପତ୍ତିର ଆସୁରିକ ଯୋଉ ଗୁଣ ଅଛି ତାହାର ବଶବର୍ତ୍ତୀ ହୋଇଯାଇଛନ୍ତି। ସାଧାରଣତଃ ଅସୁର ମାନେ ବା ରାକ୍ଷସ ମାନେ ଅତ୍ୟନ୍ତ ଶକ୍ତିଶାଳୀ ହୋଇଥାନ୍ତି। ଆ ଆଉ ଯେତେବେଳେ ଇନ୍ଦ୍ର ଆସୁରିକ ଅ, ଗୁଣର ଅଧିକାରୀ ମାନେ ତାଙ୍କ ମନରେ ଯୋଉ ଆସିଛି ଆସୁରିକ ପ୍ରକୃତି, ସେଥିପାଇଁ ସେ କଣ ନା ନିଜକୁ ସର୍ବତ୍ର ଶକ୍ତିଶାଳୀ ବୋଲି ଭାବିଛନ୍ତି ଏବଂ ସେ ପରମ ପୁରୁଷ ଭଗବାନଙ୍କର ପ୍ରଭୁତ୍ୱକୁ ଅବଜ୍ଞା କରିଛନ୍ତି। ଯଦିଓ ଇନ୍ଦ୍ରଦେବ କୌଣସି ରାକ୍ଷସ ନଥିଲେ, ତଥାପି ନିଜର ଭୌତିକ ଆଧିପତ୍ୟ ଯୋଗୁ ସେ ଖୁବ୍ ଗର୍ବାନ୍ୱିତ ହୋଇଯାଇଛନ୍ତି। ଶ୍ରୀକୃଷ୍ଣ ଭଗବତ ଗୀତାରେ କହିଛନ୍ତି ଯେ ପୂଜକ ମାନେ ଅର୍ଥାତ୍ ଯେଉଁ ବ୍ୟକ୍ତିମାନେ ଦେବତା ଗଣକୁ ପୂଜା କରନ୍ତି ସେମାନେ ସାଧାରଣତଃ ଏତେ ବୁଦ୍ଧିମାନ ହୋଇନଥାନ୍ତି। ତେଣୁ ବ୍ୟକ୍ତି ଦେବ ପୂଜା ନ କରି କୃଷ୍ଣ ଚେତନାଶୀଳରେ ରହିବା ଆବଶ୍ୟକ ରହିଛି। ଏହାର ପ୍ରମାଣ ସ୍ୱରୂପ ସେ କଣ କରିଛନ୍ତି ନା ପ୍ରଥମେ ଇନ୍ଦ୍ରଙ୍କର ଯଜ୍ଞକୁ ବନ୍ଦ କରାଇ ଇନ୍ଦ୍ରଙ୍କୁ କ୍ରୋଧାନ୍ୱିତ କରିଛନ୍ତି ଏବଂ ତାପରେ ତାଙ୍କୁ ଦଣ୍ଡ ପ୍ରଦାନ କରିଛନ୍ତି। ଏହା ଦ୍ୱାରା ଶ୍ରୀକୃଷ୍ଣ ଘୋଷଣା କରିଛନ୍ତି ଯେ କୃଷ୍ଣ ଚେତନାଶୀଳରେ ଥିବା ବ୍ୟକ୍ତିର ଦେବ ପୂଜା କରିବାର କୌଣସି ଆବଶ୍ୟକତା ନାହିଁ। ଯେ କୃଷ୍ଣଙ୍କ ସମ୍ମୁଖରେ ନିଜକୁ ସମର୍ପଣ କରି କୃଷ୍ଣଙ୍କର ଶରଣାପନ୍ନ ହୁଏ, କୃଷ୍ଣ ତାଙ୍କୁ ସବୁବେଳେ ସୁରକ୍ଷା ଦେଇଥାନ୍ତି। ଏବଂ ଯୋଉ ଭକ୍ତ ବା ଯେଉଁ ବ୍ୟକ୍ତି ଯେ କୃଷ୍ଣ ଚେତନାଶୀଳରେ ଅଛି ସେ ଭଗବାନଙ୍କ ଦୟାକୁ ପ୍ରାପ୍ତ କରିଥାଏ। ପ୍ରଧାନିତ ବି କହୁଛନ୍ତି କି ଯୋଉ କୃଷ୍ଣ ନାମକ ଏଇ ଯୋଉ ବାଳକ ଅଛି, ସାଧାରଣ ବାଳକଟିଏ, ତାରି କଥାକୁ ବିଶ୍ୱାସ କରି ବୃନ୍ଦାବନର ଅଧିବାସୀ ମାନେ କଣ କରୁଛନ୍ତି ନା ମୋର ଯଜ୍ଞକୁ ବନ୍ଦ କରାଇଛନ୍ତି। ସେ ବାଳକ ଅତ୍ୟନ୍ତ ବାଚାଳ ଅଟେ। ଯଦିଓ ସେ ବାଳକ ନିଜକୁ ଅତ୍ୟନ୍ତ ବୁଦ୍ଧିମାନ ବୋଲି ମନେ କରୁଛି, କିନ୍ତୁ ତାର ଭୌତିକ ଚେତନା ଭୌତିକ ସ୍ଥିତି ସମ୍ବନ୍ଧରେ ପୂର୍ଣ୍ଣ ଚେତନା ନାହିଁ। ସେ ଭୌତିକ ସ୍ଥିତି ସମ୍ବନ୍ଧରେ ପୂର୍ଣ୍ଣ ଭାବରେ ଜାଣେ ନାହିଁ। ଶ୍ରୀକୃଷ୍ଣଙ୍କର କଥାକୁ ବିଶ୍ୱାସ କରିଛନ୍ତି ବୃନ୍ଦାବନବାସୀ ମାନେ ଏବଂ ସେଥିପାଇଁ ସେମାନେ ଏବେ ଦଣ୍ଡ ପାଇବେ ଏବଂ ଇନ୍ଦ୍ର ମଧ୍ୟ ଏହା ଦ୍ୱାରା କ୍ରୋଧାନ୍ୱିତ ହୋଇଛନ୍ତି। ସେ ସାମ୍ବର୍ତ୍ତକ ମେଘକୁ ପଠାଇ ଅନ୍ୟାନ୍ୟ ମେଘଗଣ ମାନଙ୍କୁ ପଠାଇ କହିଛନ୍ତି କି ଯାଇ ବୃନ୍ଦାବନରେ ଧ୍ୱଂସ ଲୀଳା ସୃଷ୍ଟି କର ଏବଂ ତାଙ୍କର ଗାଈ ଗୋରୁ ମାନଙ୍କୁ ବି ମଧ୍ୟ ଧ୍ୱଂସ କରିଦିଅ। ତାଙ୍କର ଗାଈ ଗୋରୁ ଧନ ସମ୍ପତ୍ତି ପ୍ରତିପତ୍ତିକୁ ମଧ୍ୟ ଧ୍ୱଂସ କରିଦିଅ। ଇନ୍ଦ୍ର ଏଠି ଗାଈ ମାନଙ୍କୁ ଧ୍ୱଂସ କରିବାକୁ କାହିଁ କହିଛନ୍ତି? କାରଣ ସାଧାରଣତଃ ଯୋଉ ଅଧିବାସୀ ମାନେ ଯୋଉମାନେ ସହର ଠାରୁ ଦୂରରେ ଥାଇ ଗାଁରେ ରୁହନ୍ତି, ସେମାନେ ଗାଈ ଗୋରୁ ମାନଙ୍କ ଉପରେ ନିର୍ଭର କରନ୍ତି ତାଙ୍କର ସମୃଦ୍ଧି ପାଇଁ। ଆମ୍, ଆ, ଅନ୍ୟାନ୍ୟ ଜିନିଷ ପାଇଁ ମଧ୍ୟ ସେମାନେ ଗାଈ ଗୋରୁ ଉପରେ ନିର୍ଭର କରିଥାନ୍ତି। ଯଦି ଗାଈ ଗୋରୁ ମାନଙ୍କୁ ଧ୍ୱଂସ କରାଯାଏ ତେବେ ତାଙ୍କର ଯୋଉ ସମୃଦ୍ଧି ଅଛି, ତାଙ୍କ ପାଖେ ଯୋଉ ଧନରତ୍ନ ଅଛି ସିଏ ମଧ୍ୟ ଧ୍ୱଂସ ହୋଇଯିବ। ସେଥିପାଇଁ ଇନ୍ଦ୍ରଦେବ ସାମ୍ବର୍ତ୍ତକ ଏବଂ ସାଥୀ ମେଘ ମାନଙ୍କୁ ଆଦେଶ ଦେଇଛନ୍ତି। ତେବେ ସାମ୍ବର୍ତ୍ତକ ଓ ଅନ୍ୟାନ୍ୟ ସାଥୀ ମେଘ ମାନେ ଯେତେବେଳେ ଆଦେଶ ଶୁଣିଛନ୍ତି କି ସେ ଆଇକି ଆମକୁ ବୃନ୍ଦାବନରେ ଧ୍ୱଂସ ଲୀଳା ରଚନା କରିବାର ଅଛି, ତ ସେମାନେ ଟିକେ ଭୟଭୀତ ହୋଇଯାଇଛନ୍ତି, ଟିକେ କୁଣ୍ଠାବୋଧ ପ୍ରକାଶ କରିଛନ୍ତି। ସେତେବେଳେ ଇନ୍ଦ୍ରଦେବ ତାଙ୍କୁ ଅଭୟ ପ୍ରଦାନ କରିବା ସ୍ୱରୂପ କହିଛନ୍ତି କି ଦେଖ ତମେମାନେ ଯାଅ ସେଠାରେ ଧ୍ୱଂସଲୀଳା ରଚନା କର। ମୁଁ ମୋର ହସ୍ତୀ ଉପରେ ଆରୋହଣ କରି ତୁମ ପଛେ ପଛେ ଆସୁଛି। ଅ, ବୃନ୍ଦାବନର
ଅଧିବାସୀ ମାନଙ୍କ ଦଣ୍ଡ ଦେବା ନିମିତ୍ତ ମୁଁ ମୋର ସମସ୍ତ ଶକ୍ତିକୁ ବିନିଯୋଗ କରିବି। ଇନ୍ଦ୍ରଙ୍କର ଆଦେଶ ପାଇ ଯେତେ ବି ବିପଦଜନକ ମେଘ ଗଣ ଥିଲେ ସେମାନେ ଆସିକି ବୃନ୍ଦାବନ ଆକାଶରେ ଘନୀଭୂତ ହେଲେ ଏବଂ ଅତ୍ୟନ୍ତ ଝଡ଼ ବତାସ ସହିତ ପ୍ରବଳ ବୃଷ୍ଟିପାତ କରାଇବାକୁ ଲାଗିଲେ। ଆ ବିଜୁଳି ବି ମାରୁଥାଏ ଏବଂ ଘନ ଘନ ବଜ୍ରପାତ ହେଉଥାଏ। ମୂଷଳ ଧାରରେ ବର୍ଷା କରି ମେଘବୃନ୍ଦ କ୍ରମଶଃ ବୃନ୍ଦାବନର ସମସ୍ତ ଭୂମିକୁ ଜଳମଗ୍ନ କରାଇଦେଲେ। ଫଳରେ ଉଚ୍ଚ ନିଚ ଭୂମି କିଛି ଜଣା ପଡିଲା ନାହିଁ। ପରିସ୍ଥିତି ବଡ଼ ବିପଦଜନକ ହୋଇ ଉଠିଲା। ବିଶେଷ କରି ପଶୁମାନଙ୍କ ପକ୍ଷରେ ଏହା ଅତ୍ୟନ୍ତ କଷ୍ଟଦାୟକ ଥିଲା। ଯେତେବେଳେ ସମଗ୍ର ମେଘ ଏତେ ସାରା ବର୍ଷା ହେଇଛି, ଝଡ଼ ବତାସ ଆସିଛି, ସେତେବେଳେ ବୃନ୍ଦାବନର ଉଚ୍ଚ ନିଚ ଜମି ବି ଜଣା ପଡିଲା ନାହିଁ। ଚାରିଆଡେ ଜଳମଗ୍ନ ହେଇଗଲା। ଏହା ଦ୍ୱାରା ବୃନ୍ଦାବନରେ ଯୋଉ ଅଧିବାସୀ ଗଣ ମାନେ ଥିଲେ, ତଥା ଯୋଉ ଗାଈ ଗୋରୁ ମାନେ ଥିଲେ, ସେମାନେ ଅତ୍ୟନ୍ତ କଷ୍ଟ ପାଇଲେ। ବିଶେଷ କରି ଅଧିକ କଷ୍ଟ ପାଇଲେ ଗାଈ ଗୋରୁ ମାନେ। ଶେଷରେ ବୃନ୍ଦାବନ ବାସୀ ମାନେ ନିରୁପାୟ ହୋଇ ଶ୍ରୀକୃଷ୍ଣଙ୍କ ନିକଟକୁ ଗଲେ ଏବଂ ଗୋବିନ୍ଦଙ୍କର ଶରଣ ନେଲେ। ତାଙ୍କର ପାଦ ପଦ୍ମର ଆଶ୍ରୟ ଗ୍ରହଣ କଲେ। ଗାଈ ମାନେ ମଧ୍ୟ ଗୋବିନ୍ଦଙ୍କ ନିକଟରେ ନତମସ୍ତକ ହେଲେ, ତାଙ୍କ ବାଛୁରୀ ମାନଙ୍କୁ ପେଟ ତଳେ ରଖି ଏବଂ ଶ୍ରୀକୃଷ୍ଣଙ୍କୁ ପ୍ରାର୍ଥନା କରି କହିଲେ, ହେ ପରମ ପୁରୁଷ ଭଗବାନ, ଆପଣ ତ ଆପଣଙ୍କ ଭକ୍ତମାନଙ୍କୁ ବହୁତ ସ୍ନେହ କରନ୍ତି, ବହୁତ ଅଧିକ ସ୍ନେହ କରନ୍ତି। ଇନ୍ଦ୍ରଦେବ ଏଇ ଯୋଉ କ୍ରୋଧାନ୍ୱିତ ହୋଇ ଜଳବୃଷ୍ଟି କରାଉଛନ୍ତି, ଏହା ଦ୍ୱାରା ଆମେ ଅତ୍ୟନ୍ତ କଷ୍ଟ ପାଉଛୁ। ଏଥିରୁ ଆମକୁ ସୁରକ୍ଷା କରନ୍ତୁ। ଏହିପରି ଭାବରେ ବୃନ୍ଦାବନର ଅଧିବାସୀ ମାନେ ଯାଇ ପ୍ରାର୍ଥନା କରିଛନ୍ତି ଶ୍ରୀକୃଷ୍ଣଙ୍କର ଆଗରେ। ଶ୍ରୀକୃଷ୍ଣ ତାଙ୍କର ପ୍ରାର୍ଥନା ଶୁଣି ବୁଝିପାରିଛନ୍ତି ଯେ ଇନ୍ଦ୍ରଦେବ କ୍ରୋଧାନ୍ୱିତ ହୋଇ ଏପରି କରୁଛନ୍ତି, ସେ ଉଦ୍ଦେଶ୍ୟାତ୍ମକ ମୂଳକ ହୋଇ ଏପରି କରୁଛନ୍ତି। ସେଠୁ ଶ୍ରୀକୃଷ୍ଣ କହିଛନ୍ତି ଯେ ଯେଉଁ ଦେବତା ନିଜକୁ ଈଶ୍ୱର ବୋଲି ମନେକରି ତାର ଶକ୍ତି ପ୍ରଦର୍ଶନ କରିଛି, ତାକୁ ମୁଁ ମୋର ଅଧିକାର ଅନୁଯାୟୀ ଏକ ଭଲ ଶିକ୍ଷା ଦେବି। ମୁଁ ତାକୁ ଏଇ ଶିକ୍ଷା ଦେବି ଯେ ଜାଗତିକ ବ୍ୟାପାରକୁ ସମ୍ଭାଳିବା ନିମିତ୍ତ ସେ ସର୍ବୋଚ୍ଚ କର୍ତ୍ତା ନୁହନ୍ତି। ଶ୍ରୀକୃଷ୍ଣ ଏଠି କହୁଛନ୍ତି କି ମୁଁ ହଉଛି ପରମ ପୁରୁଷ ଭଗବାନ। ଯଦିଓ ଇନ୍ଦ୍ର ତାଙ୍କର ଭୌତିକ ଗର୍ବରେ, ଭୌତିକ ପ୍ରତିପତ୍ତିରେ, ଭୌତିକ ଶକ୍ତି ଯୋଗୁଁ ଗର୍ବାନ୍ୱିତ ହୋଇ ପଡିଛନ୍ତି, ତାଙ୍କର କ୍ଷମତାର ମାଦ୍ୟପକୁ ପାନ କରି ଗର୍ବାନ୍ୱିତ ହୋଇ ପଡିଛନ୍ତି, ଏବେ ମତେ ତାଙ୍କୁ ଉଚିତ ଶିକ୍ଷା ଦେବା ଦରକାର। ପରମ ପୁରୁଷ ଭଗବାନ କହୁଛନ୍ତି ଯେ ମୁଁ ହଉଛି ସର୍ବଶକ୍ତିମାନ, ମୁଁ ହଉଛି ପରମ ପୁରୁଷ ଭଗବାନ। ଯଦିଓ ସମଗ୍ର ଦେବତାଗଣ ମୋର ଭକ୍ତ ଅଟନ୍ତି, କିନ୍ତୁ ସେମାନେ ମୋର ପ୍ରଭୁତ୍ୱକୁ ଭୁଲି ଯିବାଟା ଉଚିତ ନୁହଁ। ଯାହା ହେଉ, ସେ ତାଙ୍କର ଭୌତିକ କ୍ଷମତା ଯୋଗୁଁ ଗର୍ବାନ୍ୱିତ ହୋଇ ପଡିଛନ୍ତି ଏବଂ ସେଥିପାଇଁ ସେ ବର୍ତ୍ତମାନ ପାଗଳ ହେଇଯାଇଛନ୍ତି। ମୁଁ ବର୍ତ୍ତମାନ ଏପରି କାମ କରିବି ଯେପରିକି ସେ ତାଙ୍କର ଏଇ ମିଥ୍ୟା ସମ୍ମାନ ପାଇବାରୁ ବଞ୍ଚିତ ହେବେ। ଏଠି ଶ୍ରୀକୃଷ୍ଣ କହୁଛନ୍ତି ଯେ ବୃନ୍ଦାବନ ବାସିନ୍ଦା ମାନେ ଯୋଉ ଅଛନ୍ତି, ସେମାନେ ସମ୍ପୂର୍ଣ୍ଣ ରୂପେ ମୋର ଶରଣାଗତ ହୋଇଛନ୍ତି। ସେମାନେ ମୋ ପାଖରେ ଆଶ୍ରୟ ନେଇଛନ୍ତି ଏବଂ ସେମାନେ ହଉଛନ୍ତି ମୋର ଶୁଦ୍ଧ ଭକ୍ତ। ଯେହେତୁ ସେମାନେ ମୋର ଶରଣାପନ୍ନ ହୋଇଛନ୍ତି, ମୋ ନିକଟରେ ନିଜକୁ ସମ୍ପୂର୍ଣ୍ଣ ଭାବରେ ସମର୍ପଣ କରିଛନ୍ତି, ତେବେ ଏହା ଏବେ ମୋର କର୍ତ୍ତବ୍ୟ ଯେ ମୁଁ ତାଙ୍କୁ ସୁରକ୍ଷା ପ୍ରଦାନ କରିବି ଏବଂ ଇନ୍ଦ୍ରଙ୍କୁ ତାଙ୍କର ଏଇ ଯୋଉ ମିଥ୍ୟା ଗର୍ବ ଅଛି ତା ପାଇଁ ଉଚିତ ଶିକ୍ଷା ମଧ୍ୟ ଦେବି। ଏହା କଳନା କରି ଶ୍ରୀକୃଷ୍ଣ କଣ କରିଛନ୍ତି ନା ଯୋଉ ବିଶାଳକାୟ ଗୋବର୍ଦ୍ଧନ ପର୍ବତ ଥିଲା, ଯୋଉ ଗୋବର୍ଦ୍ଧନ ଯାହାକୁ ପୂଜା କରିଥିଲେ ଗୋପାଳକ ମାନେ ବୃନ୍ଦାବନର, ତ ସେ କଣ କରିଛନ୍ତି ନା ବାମ ହାତର କାନି ଆଙ୍ଗୁଳିରେ ଗୋବର୍ଦ୍ଧନ ପର୍ବତକୁ ଉଠେଇ ଧରିଛନ୍ତି ଶ୍ରୀକୃଷ୍ଣ। ଉଠେଇ ଧରିବା କିପରି ନା ଯେପରି ଏକ ସାଧାରଣ ବାଳକଟିଏ ଛତୁ ଯୋଉ ଫୁଟିଥାଏ, ଛତୁ ଗଛ, ତାକୁ ଯେମିତି ଉଠେଇ ନିଏ ହାତରେ, ଠିକ୍ ସେହିଭଳି ଶ୍ରୀକୃଷ୍ଣ କଣ କରିଛନ୍ତି ନା ବୃନ୍ଦାବନ ପର୍ବତକୁ ନିଜ ବାମ ହାତର କାନି ଆଙ୍ଗୁଳିରେ ଉଠେଇଛନ୍ତି। ଉଠେଇ ସାରିବା ପରେ ସେ କଣ କରିଛନ୍ତି ନା ଗୋପାଳକ ମାନଙ୍କୁ କହିଛନ୍ତି କି ହେ ବୃନ୍ଦାବନର ଅଧିବାସୀ ଗଣ, ହେ ପିତା ଏବଂ ଅନ୍ୟାନ୍ୟ ଯିଏ ବି ତାଙ୍କର ବନ୍ଧୁବାନ୍ଧବ, ଶ୍ରୀକୃଷ୍ଣଙ୍କର ତ ସମସ୍ତେ ଭକ୍ତ ଥିଲେ, ସମସ୍ତେ ଚିହ୍ନା ଥିଲେ, ତେଣୁ ସେ ସମସ୍ତଙ୍କୁ କହିଛନ୍ତି କି ଆପଣ ମାନେ ଏବେ କଣ କରନ୍ତୁ ନାଇଁ ଗୋବର୍ଦ୍ଧନ ପର୍ବତର ଯୋଉ ଛାୟା ଅଛି, ଯୋଉ ଗୋବର୍ଦ୍ଧନ ପର୍ବତର ଛାତ ତଳେ ଆସିକି ଆପଣ ମାନେ ଆଶ୍ରୟ ନିଅନ୍ତୁ। ଇନ୍ଦ୍ର ଯୋଉ କ୍ରୋଧାନ୍ୱିତ ହୋଇ ଝଡ଼ ବତାସ ସହିତ ପ୍ରବଳ ବର୍ଷା କରାଉଛନ୍ତି, ଯଦି ଆପଣ ମାନେ ଏ ଗୋବର୍ଦ୍ଧନ ପର୍ବତର ଛାତ ତଳେ ଆସି ଆଶ୍ରୟ ନେବେ, ତେବେ ଆପଣ ମାନଙ୍କ ଯୋଉ ଧନ ସମ୍ପତ୍ତି କିଛି କ୍ଷୟ ହବ ନାହିଁ। ତେଣୁ ଆପଣ ଆପଣଙ୍କର ଧନ ଦୌଲତ, ଗାଈ ଗୋରୁ
ଆପଣଙ୍କର ଯାହା ବି ଅଛି ଜିନିଷ, ମୂଲ୍ୟବାନ ଜିନିଷ, ତାକୁ ନେଇ ଗୋବର୍ଦ୍ଧନ ପର୍ବତର ଯୋଉ ଛାୟା ଅଛି, ପର୍ବତର ଛାତ ତଳେ ଆସି ଆଶ୍ରୟ ନିଅନ୍ତୁ। ସେ ଅନୁରୋଧ କରିଛନ୍ତି ଗୋପାଳକ ମାନେ। ତ ପ୍ରଥମେ ଗୋପାଳକ ମାନେ ଟିକେ ଭାବିଛନ୍ତି, ଗୋଟେ ସେକେଣ୍ଡ। ହରେ କୃଷ୍ଣ, କ୍ଷମା କରିବେ। ପ୍ରଥମେ କଣ ହେଇଛି ନା, ଗୋପାଳକ ମାନେ ଭାବି ଟିକେ ଭୟଭୀତ ହୋଇଯାଇଛନ୍ତି କି ଶ୍ରୀକୃଷ୍ଣ ଏତେ ବଡ ଗୋବର୍ଦ୍ଧନ ପର୍ବତକୁ ହାତରେ ଉଠାଇ ରଖିଛନ୍ତି। କିନ୍ତୁ ଶ୍ରୀକୃଷ୍ଣ ତାଙ୍କୁ ଅଭୟ ପ୍ରଦାନ କରି କହିଛନ୍ତି କି ଭୟଭୀତ ହେବାର କୌଣସି କାରଣ ନାହିଁ, ଆପଣମାନେ ଏହା ତଳେ ସୁରକ୍ଷିତ ହୋଇ ରହିପାରିବେ। ତ ଶ୍ରୀକୃଷ୍ଣଙ୍କର ଏଇ ଅଭୟ ବାଣୀ ଶୁଣିକି ସେମାନଙ୍କ ମନରେ ବିଶ୍ୱାସ ଜାଗ୍ରତ ହୋଇଛି। ଯେହେତୁ ସେମାନେ ଶ୍ରୀକୃଷ୍ଣଙ୍କର ଶୁଦ୍ଧ ଭକ୍ତ ଥିଲେ, ସେ ଶ୍ରୀକୃଷ୍ଣଙ୍କୁ ବହୁତ ଅଧିକ ଭଲ ପାଉଥିଲେ, ଶ୍ରୀକୃଷ୍ଣଙ୍କ ନିକଟରେ ନିଜକୁ ସମର୍ପଣ କରିଥିଲେ। ତେଣୁ ସେ ତିଳେ ମଧ୍ୟ ମନରେ ସନ୍ଦେହ ନ ରଖି ତାଙ୍କର ଧନ ସମ୍ପତ୍ତି, ଗାଈ ଗୋରୁ, ପିଲା ଛୁଆ, ତାଙ୍କ ସ୍ତ୍ରୀ ସମସ୍ତଙ୍କୁ ନେଇକି ବୃନ୍ଦାବନର ଯୋଉ ପର୍ବତ ତଳେ ଆଶ୍ରୟ ନେଇଛନ୍ତି। ସେପଟେ କଣ ହୋଇଛି ନା, ଇନ୍ଦ୍ରଙ୍କର ଯୋଉ ମେଘଗଣ ଅଛନ୍ତି, ସେ ଆ, ଗୋଟେ ସପ୍ତାହ ଧରି ବର୍ଷା ସେପରି ଚାଲିଛି, ଝଡ ବତାସ ଚାଲିଛି ବୃନ୍ଦାବନରେ। ବୃନ୍ଦାବନ ବାସୀଗଣ କିନ୍ତୁ ଗୋବର୍ଦ୍ଧନ ପର୍ବତ ତଳେ ଆଶ୍ରୟ ନେଇଛନ୍ତି ଆସିକି। ସେଇଟା ସମୟରେ ତାଙ୍କୁ କ୍ଷୁଧା କିମ୍ବା ତୃଷ୍ଣାର କୌଣସି ଅସୁବିଧା ହୋଇନାହିଁ। ଶ୍ରୀକୃଷ୍ଣଙ୍କର ଆଶ୍ରୟରେ ସେମାନେ ଅତ୍ୟନ୍ତ ଭଲରେ ଅଛନ୍ତି। ଇନ୍ଦ୍ରଦେବ ଯେପରି ଦେଖିଛନ୍ତି, ଏଇ ଜିନିଷକୁ ଦେଖିଛନ୍ତି, ଶ୍ରୀକୃଷ୍ଣଙ୍କର ଯୋଗ ଶକ୍ତି ଦେଖି ସେ ଆଶ୍ଚର୍ଯ୍ୟ ହୋଇ ପଡିଛନ୍ତି। ଏବଂ ତାଙ୍କର ମିଥ୍ୟା ଗୌରବ ଥିଲା, ମିଥ୍ୟା ଅହଙ୍କାର ଥିଲା, ତାହା ନିମିଷକେ ଭାଙ୍ଗି ଚୂରମାର ହେଇଯାଇଛି। ଆଉ ସେ ମେଘଗଣ ମାନଙ୍କୁ କହିଛନ୍ତି କି ଫେରି ଆସିବା ପାଇଁ, ବୃଷ୍ଟି ବନ୍ଦ କରିବା ପାଇଁ। ଏହିପରି ଭାବରେ କଣ ହେଇଛି ନା, ବୃଷ୍ଟିପାତ ଏବେ ବନ୍ଦ ହେଇଯାଇଛି। ବୃଷ୍ଟିପାତ ବନ୍ଦ ହେଇଯିବା ପରେ ଶ୍ରୀକୃଷ୍ଣ ବୃନ୍ଦାବନର ଅଧିବାସୀ ମାନଙ୍କୁ କହିଛନ୍ତି ଯେ ଏବେ ଆପଣମାନେ ବିପଦରୁ ମୁକ୍ତ ଅଛନ୍ତି, ଆଉ କୌଣସି ଭୟର ଆଶଙ୍କା ନାହିଁ। ତେଣୁ ହେ ବୃନ୍ଦାବନ ବାସୀଗଣ, ଆପଣ ଆପଣଙ୍କର ସ୍ତ୍ରୀ, ପିଲାଛୁଆ, ଗାଈ ଗୋରୁ ଏବଂ ସମସ୍ତ ଧନ ଦୌଲତ ଧରି ଆପଣ ମାନଙ୍କ ସ୍ଥାନକୁ ଫେରି ଯାଆନ୍ତୁ। ଏଇ ଯୋଉ ଜଳମଗ୍ନ ହେଇଯାଇଛି ଜମି, ଯୋଉ ପ୍ଳାବନ ହୋଇଯାଇଛି ଜମି, ତାହା ନଦୀ ମାନଙ୍କର ବନ୍ୟା ସହିତ କ୍ରମେ କମି ଆସିଛି। ଲୋକମାନେ ସେମାନଙ୍କର ମୂଲ୍ୟବାନ ପଦାର୍ଥକୁ ବଳଦ ଗାଡିରେ ରଖିଛନ୍ତି ଏବଂ ଆସ୍ତେ ଆସ୍ତେ ସେମାନଙ୍କର ଆସବା ପତ୍ର ଓ ଗାଈ ଗୋରୁଙ୍କୁ ଧରି ସ୍ଥାନ ତ୍ୟାଗ କରିଛନ୍ତି। ସେମାନେ ତାଙ୍କର ସମସ୍ତ ଜିନିଷ ପତ୍ର ସହିତ ସ୍ଥାନ ତ୍ୟାଗ କରିବା ପରେ ଆସି ଶ୍ରୀକୃଷ୍ଣଙ୍କୁ ଅତ୍ୟନ୍ତ ସ୍ନେହ ଭାବରେ, ଅତ୍ୟନ୍ତ ଭଲ ପାଇବାର ସହିତ ଆଲିଙ୍ଗନ କରିଛନ୍ତି ଏବଂ ଆଶୀର୍ବାଦର ମଧ୍ୟ ବର୍ଷା କରିଛନ୍ତି। ଗୋପୀମାନେ ସ୍ୱଭାବତଃ ଶ୍ରୀକୃଷ୍ଣଙ୍କୁ ବହୁତ ଭଲ ପାଆନ୍ତି, ତେଣୁ ସେମାନଙ୍କ ଚକ୍ଷୁରୁ ନିର୍ଗତ ପ୍ରେମାଶ୍ରୁ ମିଶ୍ରିତ ଦଧି ସେ ଶ୍ରୀକୃଷ୍ଣଙ୍କୁ ଅର୍ପଣ କରିଛନ୍ତି ଏବଂ ତାଙ୍କ ଉପରେ ଅଖଣ୍ଡ ଆଶୀର୍ବାଦ କରିଛନ୍ତି। ସେହିପରି ଭାବରେ ପିତା ନନ୍ଦ ମହାରାଜ ସିଏ ଶ୍ରୀକୃଷ୍ଣଙ୍କୁ ଆଲିଙ୍ଗନ କରିଛନ୍ତି। ମାତା ଯଶୋଦା, ମାତା ରୋହିଣୀ ଶ୍ରୀକୃଷ୍ଣଙ୍କୁ ଆଲିଙ୍ଗନ କରିଛନ୍ତି। ବଡ ବଳବାନ ବଳଦେବ ସେ ଶ୍ରୀକୃଷ୍ଣଙ୍କୁ ଆଲିଙ୍ଗନ କରିଛନ୍ତି ଏବଂ ଆଶୀର୍ବାଦ ମଧ୍ୟ ଦେଇଛନ୍ତି। ସ୍ୱର୍ଗର ସିଦ୍ଧ ଲୋକ, ଗନ୍ଧର୍ବ ଲୋକ ଏବଂ ର- ରଣ ଲୋକର ପ୍ରଭୃତିର ଦେବତାଗଣ ମଧ୍ୟ ସେମାନଙ୍କର ପୂର୍ଣ୍ଣ ସନ୍ତୋଷ ପ୍ରକାଶ କଲେ। ସେମାନେ ଭୂମି ଉପରେ ପୁଷ୍ପ ବୃଷ୍ଟି କଲେ ଏବଂ ବିଭିନ୍ନ ପ୍ରକାର ଶଙ୍ଖ ଧ୍ୱନି ମଧ୍ୟ କରିଛନ୍ତି। ଦୁନ୍ଦୁଭି ବା ଢୋଲ ଆଦି ବାଜି ଉଠିଲା ଏବଂ ଦେବ ଭାବାପନ୍ନ ହୋଇ ଗନ୍ଧର୍ବ ଲୋକର ଅଧିବାସୀ ମାନେ ଖଞ୍ଜଣି ବଜାଇ ଭଗବାନଙ୍କୁ ସନ୍ତୁଷ୍ଟ କରିବାକୁ ଲାଗିଲେ। ଯୋଉ ଭଗବାନଙ୍କର ଯୋଉ ଅପାର ଲୀଳା ଥିଲା, ଯୋଉ ଭଗବାନଙ୍କର ଏଇ ଯୋଉ ଦୟା ଥିଲା ତାଙ୍କର ଅ ଭକ୍ତ ମାନଙ୍କ ପ୍ରତି, ଭଗବାନ ତାଙ୍କର ଯୋଗ ଶକ୍ତି ବଳରେ ତାଙ୍କ ଭକ୍ତ ମାନଙ୍କୁ ସୁରକ୍ଷା ଦେଇଛନ୍ତି। ଏହା ଫଳରେ କେବଳ ପୃଥିବୀ ଲୋକ ନୁହଁ, ଗନ୍ଧର୍ବ ଲୋକ, ସ୍ୱର୍ଗ ଲୋକ, ସମସ୍ତ ଲୋକରେ ଆ ଖୁସିର ବାତାବରଣ ସୃଷ୍ଟି ହୋଇଛି। ଦୁନ୍ଦୁଭି ବାଜିଛି, ବାଜା ବାଜିଛି, ପୁଷ୍ପ ବୃଷ୍ଟି ହୋଇଛି। ପୂର୍ବ ପରି ଗୋପୀମାନେ ମଧ୍ୟ ଭାବ ବିହ୍ୱଳ ହୋଇ ଭଗବାନ ଶ୍ରୀକୃଷ୍ଣଙ୍କର ଲୀଳା ଗୌରବ ଗାନ କରିବାକୁ ଆରମ୍ଭ କରିଦେଇଛନ୍ତି। ତାହା ଗାନ କରିବା ମାତ୍ରେ ସେମାନେ ବଡ ଭାବ ବିହ୍ୱଳ ହୋଇ ପଡୁଥିଲେ, କାରଣ ସେମାନେ ତାକୁ ହୃଦୟର ସହିତ ଗାନ କରୁଥିଲେ। ତେବେ ଏଇ ସମସ୍ତ ଘଟଣା ଘଟିବା ପରେ ବୃନ୍ଦାବନର ଅଧିବାସୀ ମାନେ ଯେତେବେଳେ ଦେଖିଛନ୍ତି କି ବୃଷ୍ଟିପାତ ଥମି ଯାଇଛି, ତାଙ୍କର ଧନ ଦୌଲତ, ପରିବାର, ଗାଈ ସମସ୍ତେ ସୁରକ୍ଷିତ ଅଛନ୍ତି, ସେ କୃଷ୍ଣଙ୍କ ପାଖରେ ଅତ୍ୟନ୍ତ କୃତଜ୍ଞ ହୋଇଛନ୍ତି, ତାଙ୍କୁ ଆଲିଙ୍ଗନ କରିଛନ୍ତି। ଶେଷରେ ଭଗବାନ କଣ କହିଛନ୍ତି,
ତାଙ୍କର ପ୍ରିୟ ବନ୍ଧୁ ଏବଂ ପ୍ରାଣୀମାନଙ୍କ ଦ୍ୱାରା ପରିବେଷ୍ଟିତ ହୋଇ ଘରକୁ ଫେରିଛନ୍ତି। ଭକ୍ତି ବେଦାନ୍ତ ଭାଷ୍ୟର ବୃନ୍ଦାବନରେ ପ୍ରବଳ ବୃଷ୍ଟିପାତ ଶୀର୍ଷକ 25 ଅଧ୍ୟାୟ ଶେଷ ହେଲା। ହରେ କୃଷ୍ଣ। हरे कृष्ण प्रभु। हरे कृष्ण। बहुत बहुत धन्यवाद माता जी सुंदर भाव प्रेजेंट कर। तो माता जी आपण ही कहतु कौन कौन ये वृंदावन रो जो गोवर्धन लीला आम कौन कौन शिक्षा कर पॉइंट्स गुड़ा हाईलाइट कर दियंतु। प्रभु जी यही अध्याय हाँ ये होता है। आज्ञा कହୁଛି ପ୍ରଥମତଃ ଏ ଯୋଉଟା ଯେମିତି ଭଗବାନ ଶ୍ରୀକୃଷ୍ଣ ଶ୍ରୀମଦ୍ ଭଗବତ ଗୀତାରେ କହିଛନ୍ତି କି ଯୋଉମାନେ କମ ବୁଦ୍ଧି ସମ୍ପନ୍ନ ବ୍ୟକ୍ତି ଥାନ୍ତି ସେମାନେ ଦେବତା ପୂଜା କରନ୍ତି। ଦେବତାଙ୍କ ପୂଜା କରିବାର କୌଣସି ଆବଶ୍ୟକତା ନାହିଁ। ବ୍ୟକ୍ତି କୃଷ୍ଣ ଚେତନାଶୀଳ ହେବା ଆବଶ୍ୟକ। ଯଦି ସେ କୃଷ୍ଣ ଚେତନାଶୀଳ ଅଛି ତାକୁ ଦେବତା ପୂଜା କରିବାର ଆବଶ୍ୟକ ନାହିଁ। ସେ ଭଗବାନଙ୍କର ଶରଣାପନ୍ନ ହୋଇ ରହିବା ଦରକାର। ଭଗବାନଙ୍କ ନିକଟରେ ନିଜକୁ ସମର୍ପଣ କରିବା ଦରକାର। ତାପରେ ଦ୍ୱିତୀୟ କଥାରେ ଆମେ ଦେଖିଛେ କି ଯେ ଇନ୍ଦ୍ର ଦେବ ଅଛନ୍ତି ସେ ତାଙ୍କର ଭୌତିକ ପ୍ରତିପତ୍ତି ଯୋଉ ଭୌତିକ କ୍ଷମତା ଯୋଗୁ ତାଙ୍କର ଯୋଉ ମିଥ୍ୟା ଗର୍ବ ତାଙ୍କ ମନରେ ଜାଗ୍ରତ ହୋଇଛି। ତେଣୁ ଗର୍ବାନ୍ୱିତ ହୋଇକି ସେ ପରମ ପୁରୁଷ ଭଗବାନଙ୍କୁ ଭୁଲି ଯାଇଛନ୍ତି। ଆମେ ଯେତେ ବି ଧନ ସମ୍ପତ୍ତି ଲାଭ କରୁ ଯେତେ ବି ଅଧିକ ପ୍ରତିପତ୍ତିର ଅଧିକାର ହଉ କିନ୍ତୁ ପରମ ପୁରୁଷ ଭଗବାନ ହେଉଛନ୍ତି ସବୁଠାରୁ ଶ୍ରେଷ୍ଠ। ତାଙ୍କର ପ୍ରଭୁତ୍ୱକୁ ଆମେ ଭୁଲିଯିବା ଉଚିତ ନୁହଁ। ତାପରେ ଆମେ ନେକ୍ସଟ ଦେଖିଛେ ସେଇଥିରେ କି ଯୋଉ ବୃନ୍ଦାବନର ଅଧିବାସୀ ମାନେ ଅଛନ୍ତି ସେମାନେ ଥିଲେ ଶୁଦ୍ଧ ଭକ୍ତ। ଏପରି ଏକ ସେ କୃଷ୍ଣଙ୍କ କଥା ପାଇଁ ହିଁ ସେମାନେ ଇନ୍ଦ୍ରଦେବଙ୍କର ପୂଜାକୁ ବନ୍ଦ କରି ଗୋବର୍ଦ୍ଧନ ପୂଜା କରିଥିଲେ ଯାହା ଫଳରେ ବୃଷ୍ଟିପାତ ହେଇଛି ବୃନ୍ଦାବନରେ। କିନ୍ତୁ ଏବେ କୃଷ୍ଣଙ୍କ ପାଇଁ ତାଙ୍କ ମନରେ କୌଣସି ଅଭିଯୋଗ ନାହିଁ କାରଣ ସେ ହଉଛନ୍ତି କୃଷ୍ଣଙ୍କର ଶୁଦ୍ଧ ଭକ୍ତ। ସେ ନିଜକୁ ସମ୍ପୂର୍ଣ୍ଣ ରୂପେ ସମର୍ପଣ କରିଛନ୍ତି। ତେଣୁ ଯେତେବେଳେ ସେମାନେ ବିପଦାପନ୍ନ ହୋଇଛନ୍ତି ସେ ଶ୍ରୀକୃଷ୍ଣଙ୍କର ପାଦ ପଦ୍ମର ଆଶ୍ରୟ ନେଇଛନ୍ତି ତାଙ୍କୁ ଆରାଧନା କରିଛନ୍ତି ଏବଂ ଭଗବାନଙ୍କ ଉପରେ ନିଜକୁ ସମ୍ପୂର୍ଣ୍ଣ ରୂପେ ଭଗବାନଙ୍କ ସମ୍ମୁଖରେ ସମର୍ପଣ କରି ତାଙ୍କୁ ସୁରକ୍ଷା କରିବା ପାଇଁ ଭଗବାନଙ୍କ ନିକଟରେ ପ୍ରାର୍ଥନା କରିଛନ୍ତି। ତା ଉପର ଅଧ୍ୟାୟରେ ଆମେ ଦେଖିଛେ ଯେ ଭଗବାନ ତାଙ୍କର ଶୁଦ୍ଧ ଭକ୍ତ ମାନଙ୍କର ପ୍ରାର୍ଥନାକୁ ଶୁଣିଛନ୍ତି। ଯଦି ଆମର ଭକ୍ତି ଶୁଦ୍ଧ ଥାଏ ଯଦି ଆମେ ସମ୍ପୂର୍ଣ୍ଣ ରୂପେ ନିଜକୁ ସମର୍ପଣ କରି ଭଗବାନଙ୍କର ଆରାଧନା କରିଥାଉ ସେତେବେଳେ ଭଗବାନ କଣ କରିଥାନ୍ତି ତାଙ୍କ କୃପା ତାଙ୍କ ଦୟା ଆମ ଉପରେ ରଖିଥାନ୍ତି ଆଉ ଭଗବାନ ସ୍ଵୟଂ ନିଜକୁ ଆମକୁ ସୁରକ୍ଷା ପ୍ରଦାନ କରିଥାନ୍ତି। ତାପରେ ଆମେ ଦେଖିଛେ କି ଯେତେବେଳେ ବିପଦ ଟଳେ ଭଗବାନଙ୍କର ଦେଖିଛେ ଶକ୍ତିକୁ ପରମ ପୁରୁଷ ଭଗବାନଙ୍କ ଶକ୍ତିକୁ ସେ କେମିତି କାନି ଆଙ୍ଗୁଳିରେ ଟେକି ରଖିଛନ୍ତି ବାଁ ହାତ କାନି ଆଙ୍ଗୁଳିର ପର୍ବତକୁ। ତାପରେ ଯେତେବେଳେ ବିପଦ ଟଳି ଯାଇଛି ସେମାନେ ଭଗବାନଙ୍କର ତ ଶୁଦ୍ଧ ଭକ୍ତ ଥିଲେ କିନ୍ତୁ ସେ ଭଗବାନଙ୍କୁ ଏତେ ଭଲ ପାଉଥିଲେ ଏତେ ଅତ୍ୟନ୍ତ ଭଲ ପାଉଥିଲେ କି ସେ ତାପରେ ଯେ ଭଗବାନ ଯେପରି ତାଙ୍କର ନିଜ ଲୋକ ନିଜ ଘରର ସଦସ୍ୟ ସେହିପରି ଭାବରେ ସେ ତାଙ୍କୁ ଆଲିଙ୍ଗନ କରିଛନ୍ତି ଏବଂ କୋଉଠି ନା କୋଉଠି ସେ କିଏ ଶ୍ରୀକୃଷ୍ଣଙ୍କୁ ନିଜର ପୁତ୍ର ଭାବରେ କିମ୍ବା ସାନ ଭାଇ ଭାବରେ ଗଣନା କରି ସେ ତାଙ୍କୁ ଆଶୀର୍ବାଦ ମଧ୍ୟ ଦେଇଛନ୍ତି। ସେ ଭଗବାନଙ୍କର ଏହିପରି ଲୀଳା ଏଠାରେ ପ୍ରତିପାଦନ ହୋଇଛି। ହରେ କୃଷ୍ଣ। माता जी सुंदर आज प्रेजेंट कले यहाँ प्रकार के प्रश्न अच्छी कि कोई जिनटा बुझी पारना पचारि पारे माता जी उपस्थित अच्छा आम पाखे। हरे हरे कृष्ण। कृष्ण। प्रभु जी मते गोटे क्वेश्चन थिला कालीठू लाइक ब्रजवासी माने कृष्ण को केमिति जानले कि से भगवान केमिति तांको प्रति भक्ति एते आसिला केमिति सेटा मोर डाउट अछि। आज प्रश्न कौन अच्छी मो से प्रश्नटा अंतिम रे कहबी मत आउ थे मन पकईदब। आज सेशन जो माताजी देले तार उपरे कौन प्रश्न अच्छी। प्रभु जी मैं ठीक से एक्चुअली सुनी पारनी बट एक्चुअली कॉल आसिला तो से ठीक से सुनी पारनी। ठीक अच्छे अन्य मानकर कार किसी प्रश्न अच्छी आप प्रश्न ना पुणी मुझे प्रश्न पचारि समस्त लिप मार पड़े कार किसी प्रश्न अच्छी ना नहीं। ओके तो
तो समस्ते ध्यान देकी शुणिबे माता जहाँ भी कहले सब जिनस सिस्टमेटिकली प्रेजेंट करछंती टीचिंग्स गुड़ा खाली कहछंती तो मु खाली आउथरे टिके समराइज कर दोछि प्रभुपादंकर कृष्ण बुक प्रभुपाद लिखिथिले प्रथमे लिखिथिले माने प्रभुपाद जेतले विदे मो वॉइस क्लियर अछि ना उमेश प्रभु टिके कहि परिबो मते किछ सुनाल आज्ञा प्रभु जी ठीक अछि। ओके तो प्रभुपाद अन्य माने म्यूट कर दियंतु कारण तो प्रभुपाद कोन करथिले भागवतम रो प्रथम स्कंद रचना करथिले आउ भागवतम रचना करथिले तापरे प्रभुपाद के म्यूट ऑन म्यूट करना तो प्रभुपाद ये जो अध्याय अच्छी सॉरी ये जो बुक अच्छी कृष्ण बुक एटा भागवतम रो दशम स्कंद किंतु प्रभुपाद कौन करथिले प्रथम ये दशम स्कंद को ही दे देथिले ताकि दुनिया को जना पड़िबो भगवान वास्तव लीलाटा कौन अच्छी प्रथम एक रु के भगवान विषय में माता जी प्रश्न करथिले कृष्ण को प्रति हमर गोपी गोपी मानकर वृंदावन वासी मानकर एते भल पाइबा कोटु आसला तो आमे जेतବେଳେ भगवान विषय जानिया पई चाहउछंती सेतବେଳେ हमको कोनसी प्रकार एक्सटर्नल बाहर दुनिया रो जहाँ भी साधन अच्छी जानिया पई अर्थात कोई परिबा प्रत्यक्ष प्रमाण आउ हमर अनुमान प्रमाण या मध्यरे जानि परिबानी आमे भगवान को तेणु शास्त्र को अध्ययन करिया पड़िबो जोटा शब्द प्रमाण अछि आ शास्त्र रे भागवतम कह जाय सब प्रकार शास्त्र रो शिरोमणि टॉप रे अछि भक्ति शास्त्र रो शिरोमणि आ ए भागवतम रो मध्य 12टी स्कंद अछि तो यदि भगवान को किए सत्र जानिया पय चाहूची ताहले तांको कोन करिया पड़िबो प्रथम रु 9टा स्कंद भलसे पढ़िया पड़िबो तो 9टा स्कंद रे भगवान भगवत्ता वर्णन करायछि भगवान केते महान जेमति माता जी शेयर करतले भगवान बाप भक्तर माने जोटी कानिया गुटरे गोवर्धन धारण करछन्ती तो भगवान महानता को बुझिया पई प्रथमे हमको 9टा स्कंद देकी जीवा पड़ो तो सेही टॉपिक को हमको हृदयंगम करियार अछि तापरे आमे भगवान के विषय जानिबा के जल्दी डेई पड़िबनी भगवान के विषय जानिया दशम स्कंद पढ़े आसला नाही भागवतम रो टॉपिक गुड़ा वर्णन कराय 10 प्रकार विषय वर्णन कराय स्वर्ग विसर्गश्च स्थानं पोषण मुतय मन्वंतरे ईशान कथा निरोध मुक्तिराश्रय तो आश्रय माने भगवान आश्रय तो आम समस्त भगवान आश्रय खोजुचे तो ता पूर्व ए सब जिनस पुंखानुपुंख रूप से वर्णन कराय भागवतम रे तेणु करिकी भगवान महानता तापरे मधुरता फास्ट कृष्णस ग्रेटनेस एंड कृष्णस स्वीटनेस तेणु करिकी हम कहते प्रभुपाद से प्रथम भगवान विषय कही गले तो भगवान अंतिम समय प्रभुपाद डाउट करते प्रभुपाद बहुत कम समय थिला प्रभुपाद जान नथिले केते दिन संसार भितर रही कृष्ण भावना मत प्रचार करि परिबे तेणु प्रभुपाद प्रथम हमको कृष्ण विषय सब किसी प्रदान करथिले तो आज टॉपिक जो थिला कि वृंदावन ने जो गोवर्धन धारण करवा लीला इंद्र वज्रपात परी बहुत वर्षा करथिले तो बहुत सुंदर शिक्षा माता जी हाइलाइट कले किछटा जिनस हाइलाइट करबा ପାଇଁ चेष्टा करछि तो एटी प्रभुपाद कोन करछन्ती तळे इंद्रदेव दर्शन करछन्ती कि वृंदावन आदिवासी माने कोन करछन्ती तांकर जो यज्ञ रो भागटा कि कृष्ण को दे देछन्ती जेतବେଳେ एइबळा परिस्थिति आछि जेतବେଳେ इंद्र बहुत क्रोधान्वित होइछन तो घरे देखिथिबो एतବେଳେ घरे पिला माने थिबे गोटे पिलार भाग आ गोटे पिला नै जीवो सेतବେଳେ बहुत तांको भितर झगड़ा छोट छोट पिला माने बहुत झगड़ा करंती एटा मोर सेटा मोर चलता तो भगवान कोन करंती तापर पिता माता आसी समरे तांको टिके शांत करंती तो भगवान कोन कले देखिले कि इंद्रंकर मनरे पूजा ला प्रतिष्ठार मनोभाव अछि तो ताकू भगवान समन करया पई भगवान ए गोवर्धन धारण लीला करिवे तेणु आमे एतବେଳେ संसार को किछि भोग करूछे सेतବେଳେ भोग करिया माने कोन भोग करिया माने संसार रे जो फैसिलिटीज अछि हमको मिलुछि एबे बांग्लादेश रे विभिन्न प्रकार परिस्थिति आछि से जगह रे आमे नाहंती आमे भारत रे आदिवासी भारत रे टिके पीसफुल कंडीशन में आमे अछंती
तो आमे तांकोटु किसी फैसिलिटी बेटर फैसिलिटी एक्सेप्ट करछन्ते। तेणु से संसार रे जे कौन व्यक्ति तार निजर कर्मर प्रभाव रे यदि किसी भौतिक फैसिलिटी संसाधन को व्यवस्था माने प्राप्त करिकी से जेतବେଳେ कौन करछि संसार को भोग करछि सेतବେଳେ तार भोग रो रास्ता रे यदि किए कोन बंदी उड़िया रे कंटा हबो सेतବେଳେ ताको बहुत क्रोध आसे। भगवत गीता रे वर्णन करायछि कामात क्रोधा विजायते। जदि कि आमे किछि इच्छा करूछे प्राप्त होउने सेतବେଳେ आम भितर क्रोध आसे। एठी इंद्र आज क्रोध करछन्ति तो तापरे इंद्र क्रोध करी कौन करछन्ति एठी तांकर सांवर्तक नामक मु पूरा संक्षिप्त रे कहबी टीचिंग्स ऊपर अधिक हाईलाइट करिया ପାଇଁ चेष्टा करबी। तो सांवर्तक नामक अस्त्र को सॉरी मेघ जी अछन्ति तांको प्रयोग करछन्ति। तो बहुत समय रे आमे संसार रे तळे भक्ति आरंभ करन्ति संसार चक्र रो मुक्त होवा ପାଇଁ तो सेही तत्क्षणात माया हमको से समय धरी पकाए जितेबाला आम कृष्ण विमुख हुंती आ माया हमको से समय आम टेस्ट को स्टार्ट कर दिए जो आम कृष्ण प्रति सन्मुख हुंती जो विमुख हुंती से माया आम उपरे हल्का क्रोध करे क्रोध कहीं आम कृष्ण विमुख अच्छा से आमर टेस्टा माने आमको कष्ट मिले आम कर्मर प्रभाव आमको कष्ट दे चले किंतु जो मुहूर्त आम साधु गुरुंकर तांकर संस्पर्श रे आसिकी कृष्ण प्रति सन्मुख होचे सेतबेले माया भी हमको कष्ट दिए किंतु ता भीतर गोटे आनंद थाए कहीं माया खुशी हुए कहीं ना ये जीव एवं कृष्ण को आड़ को टर्न करछे एथिपाई भक्त माने को डरिवार न थाए कहीं ना कृष्ण को आश्रय रे सेमाने रुहंती आउ भगवान जहाँ हेले भी जेमती घरे थांती बापा सब बाड़ू थांती माँ ताकू कौन पणत कानी ताकू चाकी रखी थाए तो सेमती भगवान सब आमको सुरक्षा प्रदान करती तेणु ये मार भी विभिन्न प्रकार अस्त्र थाए संवर्तक गोटे बड़ अस्त्र संसार जो वृंदावन आदिवासी मान नष्ट करने तो आमर भक्ति जीवन गोटे कोमल भक्ति माने बहुत कोमल श्रद्धा नहीं कि आम आसचे माया कौन करे बहुत बड़ छाटटे पकाए बड़ छाट कौन तार विभिन्न प्रभुपाद चारिटा नियम आम पालन कर पूरा डाउन हो माया सब बड़ बड़ स्तंभ से धरिकी रखि केतबेले गोटे गोटे छाड़दब है तेणु से आमको बहुत सतर्क हबार अच्छी तो प्रभुपाद ये बहुत सुंदर शिक्षा नहीं पारा कि आमको मायार जिते बड़ छाट पड़ू बर आम कृष्ण को प्रति सन्मुख अच्छा माने तो भगवान आमको सुरक्षा प्रदान करेंगे तो से आश्रित मनोभाव नहीं कि आम भगवान पाक यदि भक्ति करवा तो सबुदिन पर्यंत भक्ति कर नचेत कौन हम किसी दिन भक्ति करवा डरी जावा एटी वृंदावन वासी माने भगवान पाक आसुना भगवान को आसुना कि संसार रे तू कौन वृंदावन जो विभीषिका अच्छी ताकू डरी कि ना तो आमे भी भगवान पाखु किसी किसी समय पर्यंत आमे जाऊचे कि संसार रे समस्या अच्छी ये अच्छी सी अच्छी भगवान पाखु सेति पय आसुचे किंतु वास्तव रे हमको केमती जीवाको अच्छी नॉट आउट ऑफ फियर बट आउट ऑफ लव भगवान को भल पाई कि भगवान पाखु भगवान को ग्रहण करार अच्छी ना कि भगवान को माया को डरिकी माया को डरिकी हमको भगवान पाखु जीवार नाही भगवान को भल पाई कि भगवान पाखु जीवार अच्छी थर्ड रे जमती एटी माया सब चाहे कि कौन कहले कि गोवर्धन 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 कहीं गाई मान को नष्ट करने वृंदावन जो गो संपदा थिला ताकू नष्ट करने आमर इंद्रदेव कौन करछंती विचार करछंती तेणु आम जो भगवान भक्ति करूथांती सेतबेले गोटे बाउंड्री थाए जमी थर आम किए सका सका भगवान सुंदर भाव में नाम जप करके माने ताकू लगुवा से दिग्विजय सम्राट भाया लगे कि मायार प्रभाव से मुक्त है से कॉन्फिडेंस पड़े आसे भगवान का नाम प्रातः मुहूर्त रे सुंदर भाव में उच्चारण करके जाइथिबो तो सेमती म्यूट कर दो कि अनम्यूट करना तो सेमती हमको हाँ तो सेमती गोवर्धन कहीं कही ना मायार जमती गोटे बड़ बड़ अस्त्र अच्छी सेमती कृष्णଙ୍କର भक्ति रे भी सुंदर सुंदर साधन भजन अच्छी जहाँ को आम आश्रय करिकी रही पारे भागवतम किछ दिन पर फ्रेंडशिप डे गला तो मुझे कहती भागवतम इज आवर रियल फ्रेंड तो तारे उमेश प्रभु आम रेडी अच्छा शेयर करते कौन पाई मोर एक्जाक्टली संलाप मने ना कि कहते मोर ये गोटे बंधु दरकार
लास्ट रे नोट करदेली कि भागवतम इज द रियल फ्रेंड। आम दुनिया समस्त पाखे ठकी जावा आ समस्त सुख आशा कले मिलबनी कि भागवतम सब मिल पार। तेणु मु कहूली कि जिते आम सुंदर भाव नाम जप करके घर बाहर से आम पाखे गोटे स्पिरिचुअल ऑरा आमको कवर करके रखी था। तो सेटा है कौन आध्यात्मिक जगत में साधु संग। तो माया प्रथमे कौन कर जो तार बड़ अस्त्र को फोपाड़ आम उपरे से आमको सी कौन कर साधु संग अलग करदेव से डिवोटी एसोसिएशन दबनी। तेणु से जो गोवर्धन अच्छी गाई गाई माने जहाँ पूरा होल वृंदावन समस्त आनंदर वर्धन करती सेवा करी। तो प्रथमे तापर से हिट कर। तेणु आमको आमर जो क्रक्स अच्छी क्रक्स माने कोटा जोटा भजन साधन मुख्य विषय वस्तु भगवान का नाम नवा आ शास्त्र अध्ययन करवा साधु संगे रही। तो यहाँ को केवे छाड़बार ना। तो ये प्रभुपाद लिखुं दे आर सिंपली इनहाबिटेंट्स ऑफ फॉरेस्ट बट बीइंग इनफॉर्चुनेट विथ देयर फ्रेंड कृष्ण तो हु इज नथिंग बट एन ऑर्डिनरी ह्यूमन बीइंग। तो इंद्रंकर मनोभाव जहाँ था किंतु ये कृष्णकर जो वृंदावन आदिवासी मान प्रभुपाद लिखुं दे आर सिंपली इनहाबिटेंट ऑफ वृंदावन दे आर इनफॉर्चुनेटेड विथ देयर फ्रेंड कृष्ण वी आर इनफॉर्चुनेटेड विथ माया। आमे भौतिक जिनस देखिले आमको चकचक लगुच तेणु से आमे भौतिक जिनस प्रति इनफॉर्चुनेटेड अच्छे किंतु से कृष्ण प्रति इनफॉर्चुनेटेड अच्छा। तो इनफैचुएशन एक्जाक्टली नुह प्रभुपाद सब जगह लिखिं दे नो द ग्रेटनेस ऑफ कृष्ण बट दे आर अफेक्शनेट टू कृष्ण। वृंदावनवासी मैंने कृष्ण को भल पाती किंतु जो भगवान भगवत्ता कवर हो जाए स्नेह भितर। तेणु से एमती नुह कि मूर्ख बहु कृत मान कृत पुण्य पुंजा कोटि कोटि जन्म पुण्य करके भगवान को पाई। तेणु से निर्बोध नुहति सरल लोक कि निर्बोध नुहति। तेणु तो बहुत सुंदर शिक्षा अच्छी प्रभुपाद गोटे जगह लिखिं एमती संवर्तक ये कहीपर कि मायार लास्ट अस्त्र कौन। आमे भावती इंद्र भावुले कि मुझे भगवान बोली तो आम ही भावुचे भगवान बोली केमती ना आम जो भगवत्ता को कंट्रोलरशिप मेंटालिटी आमर पलि आसुची मो जीवन में सब किछि मोर हस्तगत करि परिबी मो हिसाब से खुशी रही पारि ना मु निजको केंद्र करके मुझे जेकोसी निष्पत्ति जेकोसी कार्य करुच्ची सेतेबेले कौन होची आम भीतर ईश्वर मनोभाव आसुची। तो करिवार कौन अच्छी आमको कि भगवान सेवक मनोभाव जो गोटे डाक पियन आसे से कौन करे चिठीटा को ओनर बिहाफ रे आमको देकी जाए। तो सेमती आम समस्ते भगवान आमर स्वाभाविक स्थिति है भगवान कृष्ण सेवक। तो से सेवक मनोभाव नहीं कि आम जो कार्य करवा तो नो डाउट कृष्ण प्रोटेक्शन सुरक्षा आमको मिले। तेणु प्रॉपर लिखुं आमको ये कंट्रोलरशिप मेंटालिटी जे पर्यंत आम हृदय थी आमर अहंकार को सेटा से बढ़े बढ़े चलती इंद्रंकर हैंकरिंग पूजा लाभ प्रतिष्ठा आमको धीरे धीरे आम पाखे आसिक पहुंचले आमर भक्तिर साधन भजन को नष्ट कर। तो अप्रोच कौन कृष्ण पाक आमको सब जीवार अच्छी। तो जीवन प्रत्येक क्षण अनुक्षण आमको दीटा ऑप्शन अच्छी यू हैव टू चूज माया और कृष्ण दीटा ऑप्शन। प्रभुपाद जने पचारे प्रभुपाद सब कृष्ण कहीं भगवान प्रभुपाद कहले कृष्ण को पहुंचा जो जप तप करने कौन दरकार आउ कि वे अच्छी। तो प्रभुपाद कहले दिस इज द ओनली वे तो अलग किसी रास्ता ना। तो सेमती आम पाखे सब दुईटा ऑप्शन अच्छी माया कृष्ण किंतु साधु गुरु वैष्णव मैंने मायार ट्रिक को जानती से कहते अरे पुरे यहाँ करना सी अरे यहाँ करना यहाँ कले हईराण हो आमर मनोभाव थाए आम से ट्रांसपेरेंट हो पारती आमको लगे कि नहीं आई कैन मैनेज माई सेल्फ मुझे जानची मोर बेस्ट एबिलिटी यूज करके सब जिन करी आदि ना भाग्य अच्छी भाग्य जहाँ थी किंतु होल जिनस प्राय टाइम भगवत गीतार कहे ईश्वर जीव काल कर्म प्रकृति ये पांचटा भितर आम चारिटा पूरा ओतप्रोत हो जड़ित था केवल भगवान को छाड़ी ईश्वर को छाड़ी जीव काल कर्म प्रकृति ये चार्टा भितर आम दैनंदिन जीवन पूरा व्यतीत होता है। जो मोमेंट रे आम साधु संग करती से आमको टाणिया आरंभ करती आम भगवान केवे कहार स्वतंत्र जो कौन स्वतंत्रता अच्छी हस्तक्षेप करती भगवान केवे करती भगवान कहे तुम जहाँ अच्छी तुम कर किसी मोर ना किंतु गुरु कौन करती जी भगवान को बिहाफ रे आसिक आम उद्धार करने आसछंती सी आमर स्वतंत्रतार हस्तक्षेप करती मते बरा खाया भल लगे तू बरा खाना
कहीं प्याज पड़ो किसी गोटे कहती स्वतंत्रता आमको सब रास्ता टोकी दिखती कि नाई रही जा तू एटा करना सेटा करना किंतु आमे भावती नाई नाई ये नियंत्रण कर मनोभाव को सब्यस्त कर प्रभुपाद कौन देते गुरु साधु शास्त्र कहीं आम ठगी न जावा आमको नियंत्रण कर मनोवृत्ति अपेक्षा शरणागत मनोभाव आसो अधिक तेणु प्रभुपाद ये बहुत सुंदर भाव कि इंद्र जो इच्छा करी भगवान को तांकर जो यज्ञ जी अंश प्राप्त करने कथा सी जो प्राप्त करूना भितर ये मनोभाव कि नाई मत निश्चय भाव में हासिल कराया सब प्रकार सामर्थ्य प्रदर्शन कर माया स्तर में एमती न था माया जो कृष्ण आमको आम दूर को जाती से तार सामर्थ्य सामर्थ्य कहीपर से आमको कब्जा करके कृष्ण आम जो विमुख हमें माया जो कब्जा करके तेणु आ गोटे जिनस वृंदावन धारण गोटे 2 मिनट शेयर करी तो वृंदावन धारण भगवान कौन कर वृंदावन को गोवर्धन को कौन कर निजर बाम हस्तर काणी आंगुठे धारण कर तो यही गोटे लीला भगवान विशेष करके आ गोटे लीला अच्छी दाम बंधन लीला तो ये दीटा लीला रे भगवान जो 5 प्रकार रस अच्छी ये शांत रस दास्य रस तापरे सख्य रस बात्सल्य रस माधुर्य रस भगवान सबू रस को एट ए टाइम प्रेजेंट कर तो आम सबू को जीवानी तेणु भगवान जो शुद्ध भक्त मान रहे वृंदावनवासी सुरक्षा करने भगवान आज गोवर्धन धारण कर लिखुंट कि being assured by Lord Krishna, all the inhabitants of Vrindavan entered beneath the great hill along with their property, animals, and they all appeared to be safe. भगवान का आश्रय रहिले आम आनंद रहा सुरक्षित रहा किंतु गोटे दृष्टिकोण अच्छी वृंदावनवासी सुरक्षा पाई भगवान गोवर्धन धारण कर समस्ते सुरक्षित अच्छा किंतु या भितर काली जने भक्त विषय कही जे भगवान सब श्रेष्ठ भक्त बोली कार मन अच्छी काली काली कही जने भक्त विषय तो मन क्यों ना कार मन अच्छी ध्रुव महाराज किए ध्रुव महाराज ना काली ही कही गोवर्धन हरिदास कही गोवर्धन जमती भगवान सब सुंदर भक्त मान भितर 3 जन श्रेष्ठ भक्त नाम कह जाए जड़े युधिष्ठिर महाराज आउ जड़े बोधे प्रहलाद महाराज प्रहलाद कन्फर्म नुहे मन ना मोर आउ गोवर्धन तो गोवर्धन को हरिदास वर्य कह जाए हरिदास सर्वेंट ऑफ हरि भितर सबुठ श्रेष्ठ तबे भगवान भक्त मान सुरक्षा दवा समय हरिदास वर्य अर्थात गोवर्धन स्थिति कौन तो सी कौन भावुं एटा हमर लास्ट जिनस आम शेयर करछि तो सी कौन भावुं कि एमाने समस्ते भगवान कृष्ण शुद्ध भक्त को माने वृंदावन वासी माने आउ जो बाल गोपाल माने अछंती नंद यशोदा अछंती राधाराणी इत्यादि गोपी माने अछंती गो संपद अछंती तो समस्ते शुद्ध भक्त उपरु वज्र पड़ुछि इंद्र कौन कर वज्र पकाउछंती वर्षा कर मुसलधारा रे तो गोवर्धन भावुं एमाने समस्ते भक्त माने मु आंकु सुरक्षा देवी आ एटा ही मो जीवन वास्तव सार्थकता तेणु वैष्णव कल्चर रे वैष्णव संप्रदाय रे गोटे जिनस वैष्णव मान भगवान पाखे प्रिय कर दिए सहनशीलता भगवान गोटे पटे देखि कई फेसबुक की यूट्यूब रे वगैरह गोटे पिक्चर देखि जोटी छुआ मैंने ठिया बापा कि माँ सी ठिया किए जानी पछपटे सब प्रकार ब्लीडिंग वगैरह होतिबो कौन से छुरी पुरी मारी कौन करते किंतु वास्तव क्षेत्र रे एटी पास टाइम्स रे भगवान देखे कि जेतबेले भगवान यही लीला संवादन ने इंद्रदेव वर्षा कर मुसलधारा रे कष्ट केवल गोवर्धन को होची किंतु गोवर्धन तले जो माने रहिले से माने सुरक्षित आनंदित रहिले सुरक्षित कौन प्रकार बाह्य प्रभाव मुक्त था आनंदित कृष्ण उपस्थित अच्छी तो एतिक जिनस यदि आम आम जीवन में साधन करदेवा तो आम भगवत धाम जा पक्का तो यही जिनसा भक्त मान भक्ति यदि करवा जानवर अच्छी
कि भक्त ମାନଙ୍କ ପାଇଁ ମୋ ଜୀବନ, ମତେ କଷ୍ଟ ବରଂ କିନ୍ତୁ ତାଙ୍କୁ ଆନନ୍ଦରେ ରହିବାର ଅଛି। ଅର୍ଥାତ ଆନନ୍ଦ ମାନେ କଣ, ସେମାନେ ମଜା ମଜଲିସ କରିବେ ନାହିଁ, ତାଙ୍କର ସାଧନ ଭୋଜନକୁ ଫାସିଲିଟେଟ କରିଦେବାର ଅଛି। ସେମାନେ କେବଳ ଭଗବାନଙ୍କର ଦର୍ଶନ କରନ୍ତୁ, ଭଗବାନଙ୍କର ନାମ କରନ୍ତୁ, ମୁଁ କେତେ ଫାସିଲିଟେଟ କରିବି ତାଙ୍କର ପ୍ରସନ୍ନତା ପାଇଁ, ତାଙ୍କର ବାସ୍ତବ ମଙ୍ଗଳ ପାଇଁ, ମତେ ବରଂ କଷ୍ଟ ହଉ। ତ ସେତିକି ମନୋଭାବ ଯୋଉ ନେଇକି ଯଦି ମୁଁ ଭକ୍ତି କରିବାକୁ ଆସିଛି, ତାହେଲେ ଆମେ ନିଶ୍ଚୟ ଭାବରେ ଗୋବର୍ଦ୍ଧନଙ୍କର ପଦଙ୍କ ଅନୁସରଣ କରିବାର ଅଛି। ଆଉ ଗୋବର୍ଦ୍ଧନକୁ ଭଗବାନ ଧାରଣ କରିନଥିଲେ, ଇନ ଦ ସେନ୍ସ ଗୋବର୍ଦ୍ଧନକୁ ଭଗବାନ ଟଚ ବି କରିନଥିଲେ। କାହିଁକି ନା ଭକ୍ତ ମାନଙ୍କୁ ସୁରକ୍ଷା ଦବାଟା ଏତେ ଆନନ୍ଦିତ, ସୁରକ୍ଷା ତ ନୁହଁ, ତାଙ୍କର ଆନନ୍ଦରେ ସହନ କରିବାଟା ଏତେ ତାଙ୍କୁ ଆନନ୍ଦ ଦଉଥିଲା। ତ ଗୋବର୍ଦ୍ଧନ ଭଗବାନ ଯୋଉ ତାଙ୍କର କାଣି ଆଙ୍ଗୁଠି ଥିଲା, ସେ କାଣି ଆଙ୍ଗୁଠିର ଉପରକୁ ଠିଆ ହେଇଥିଲେ ମାନେ ଥିଲେ, ମାନେ ଏତେ ଟଚ, ମାନେ ଓଡିଆରେ କହନ୍ତି ନା ପାଦ ଭୂଇଁରେ ନ ଲାଗିବା। ତ ଗୋବର୍ଦ୍ଧନଙ୍କ ସେଇଭଳିଆ ଅବସ୍ଥା, ଉପରେ ଝଡ ବର୍ଷା ହଉଛି କିନ୍ତୁ ସେ ତଳ ଭଗବାନଙ୍କ ଯୋଉଠି ସ୍ପର୍ଶ କରିବାର ଅଛି, ତ ସିଏ ସେତିକି ଆନନ୍ଦିତ ହେଇଛନ୍ତି, କାହିଁକିନା ଭଗବାନଙ୍କୁ ସେ ଭାର ବି ଜଣା ପଡୁନି। ଏପଟେ ଯଶୋଦା ମା କହୁଥିବେ କି ଗୋବର୍ଦ୍ଧନ ଦେଖ, ଯାହା ବି ହଉ କାହ୍ନା ବହୁତ ଛୋଟ ଅଛନ୍ତି, ଆଉ ତୁ ଯଦି ବେଶୀ ହେଭି ହେଇଯିବୁ ତାହେଲେ ମୁଁ ରାଗିକି ତତେ ନଷ୍ଟ କରିଦେବି। ତ ଗୋବର୍ଦ୍ଧନ କହୁଛନ୍ତି ମୁଁ ଅଲରେଡି ଉପରେ ଅଛି, ତେଣୁ କିଛି ଆବଶ୍ୟକତା ନାହିଁ। ତେଣୁ ଯାହା ବି ହଉ ବୈଷ୍ଣବ ଜିନିଷ, ବୈଷ୍ଣବ କଲଚର ଟା ଆମକୁ ଶିଖିବାର ଅଛି କି ନିଜେ କେତେ କଷ୍ଟ ସହିକି ଭଗବାନଙ୍କର ଭକ୍ତ ମାନଙ୍କର ଗହଣରେ ରହିକି ମୁଁ କେମିତି ଭଗବାନଙ୍କର ଭଲସେ ସେବା କରିବି, ଅନ୍ୟକୁ ଫାସିଲିଟେଟ କରିବି। ଭୌତିକ ଜଗତରେ ଈର୍ଷା ପ୍ରାଣ ଏ ଦେଖିଲେ ନା ଇନ୍ଦ୍ର, ଈର୍ଷା କରିକି ମତେ କାହିଁକି ସେ ଯଜ୍ଞର ଭାଗ ଦିଆଗଲାନି, ସେମିତି ଆମକୁ କରିବାର ନାହିଁ। ବରଂ ଭଗବାନଙ୍କର ଭକ୍ତ ମାନଙ୍କର ମଙ୍ଗଳ ପାଇଁ ତାଙ୍କୁ ଆମେ ଭଗବାନଙ୍କର, ଯିଏ ବି ଛୋଟ ଭକ୍ତ ନୂଆ ଭକ୍ତ ସମସ୍ତେ ଛୋଟ ବଡ କହିପାରିବାନି, କାହାର ଭକ୍ତି ପୂର୍ଣ୍ଣ ପୂର୍ବ ଜନ୍ମରୁ ସ୍ୱୀକୃତ ପ୍ରାପ୍ତ ହେଇକି ଆସିଛନ୍ତି। ତ ସମସ୍ତଙ୍କୁ ଆମେ ଭକ୍ତିରେ ଗୋଟେ ସରକମଫରେନ୍ସ ମାନେ ପରିସୀମା ବନେଇ ପାରିବା ଡିଭୋଟି ଆସୋସିଏସନ, ତାକି ଆମେ କିଛି ପ୍ରୟାସ କରିବା ଅନ୍ୟମାନଙ୍କର ସାହାଯ୍ୟ କରିବା ପାଇଁ, ଅନ୍ୟମାନଙ୍କର ଭଲ ଭଜନ ସାଧନ କରିବା ପାଇଁ, ନିଜେ ବରଂ ବ୍ୟକ୍ତିଗତ ଜୀବନରେ କିଛି କଷ୍ଟକୁ ସ୍ୱୀକାର କରିକି ମଧ୍ୟ ନିଜେ ଭଲ ଭଜନ ସାଧନ କରିବାର ଅଛି, ଆଉ ଅନ୍ୟର ସାହାଯ୍ୟ କରିବାର ଅଛି, ଅନ୍ୟ ପାଇଁ ଆମକୁ କିଛି ସହାୟ କରିବାର ଅଛି, ତାହେଲେ ଭଗବାନଙ୍କର କୃପାର ପାତ୍ର ହେଇପାରିବା। ଖାଲି ଏତିକି ପ୍ରମିସ କଲେ ବି କିଛି ଡିଟରମାଇଣ୍ଡ ହେଇଯିବ, ପ୍ରତିଶ୍ରୁତିବଦ୍ଧ ହବ କି ମୁଁ ଏଇଟା କରିବି ବୋଲି, ତାକୁ ଆନନ୍ଦ ଲାଗିବ, ଆଉ କଲେ କେତେ ଆନନ୍ଦ ନ ଲାଗିବ। ତେଣୁ ଗୋବର୍ଦ୍ଧନ ଲୀଳାରେ ବହୁତ ଶିକ୍ଷା ଅଛି। ଯେବେ ଆମର ପୁଣି ଗୋବର୍ଦ୍ଧନ ପୂଜା ଆସିବ, ଆମେ ଆହୁରି ସୁନ୍ଦର ଭାବରେ ୟା ଉପରେ ବିଚାର କରିବା। ଆଉ ସମସ୍ତେ ବି ଚେଷ୍ଟା କରିବ କିଛି କିଛି ଶିକ୍ଷାକୁ ନିଜ ଜୀବନରେ ଆମେ ସମସ୍ତେ ଗ୍ରହଣ କରିବା, ତାକି ଏଇ ଜନ୍ମରେ ହିଁ ଆମକୁ ଭଗବାନଙ୍କର ଭଲ ଭକ୍ତି ଆମେ କରିବାର ବାସ୍ତବ ଆନନ୍ଦ ପାଇପାରିବା। ଠିକ ଅଛି, ହରେ କୃଷ୍ଣ। ପ୍ରଭୁପାଦ କି ଜୟ। ମାତାଜୀଙ୍କୁ ଏଠି ବିଶେଷ ଧନ୍ୟବାଦ, ମାତାଜୀ ସୁନ୍ଦର ଭାବରେ ପ୍ରେଜେଣ୍ଟ କରିଛନ୍ତି। ଆଉ ଲାଗୁଥିଲା କି ମାତାଜୀ ମାନେ କଣ ଅନିରବଚ୍ଛିନ୍ନ ଭାବରେ ସେମିତି କହି ଚାଲିଛନ୍ତି, ଆମେ ଶୁଣୁଛେ, କିନ୍ତୁ ଟପିକ ଆହୁରି ବଡ ଦରକାର ମାତାଜୀଙ୍କୁ, ତାକି ମାତାଜୀ ଆହୁରି ସୁନ୍ଦର ଭାବରେ ଇଏ କରିବେ। ହରେ କୃଷ୍ଣ। କାହାର କିଛି ପ୍ରଶ୍ନ ଅଛି କିମ୍ବା ସେୟାରିଂ ଅଛି? ହରେ କୃଷ୍ଣ ପ୍ରଭୁଜୀ। ପ୍ରଭୁଜୀ ହରେ ମୋର କୃଷ୍ଣ। ଗୋଟେ କ୍ୱେଶ୍ଚନ ଥିଲା ଯେ ଇନ୍ଦ୍ରଦେବ ହଉଛନ୍ତି ଦେବତା, ତ ଦେବତା ମାନେ ହଉଛନ୍ତି କଣ ରଜଗୁଣ, ତମଗୁଣ, ସତ୍ୱଗୁଣ ଠାରୁ ଉପରେ ଥାନ୍ତି ତ ଦେବତା ମାନେ, ତ ସେ କଣ ପାଇଁ ଏମିତି ରିଆକ୍ଟ କରୁଥିଲେ ଯେ ଯେମିତି ପ୍ରତିଶୋଧ ନେବା ବାଲା, ଯେମିତି ତାଙ୍କର ପୂଜା ନ ହେଇକି ଗୋବର୍ଦ୍ଧନଙ୍କର ପୂଜା ହେଲା, ତାର କିଛି ରିଜନ ଟା ଆପଣ କହିବେ? ତ ଦେବତା ମାନେ ବିଶେଷ କରିକି ରଜଗୁଣ ଆଉ ସତ୍ୱଗୁଣ ପ୍ରଧାନ ଥାଏ। ରଜଗୁଣ ପ୍ରଧାନ ଥାନ୍ତି, ଆଉ ସରି ସତ୍ୱଗୁଣ ପ୍ରଧାନ ଥାନ୍ତି, କିନ୍ତୁ ରଜଗୁଣରେ କାମ କରନ୍ତି। ଆଉ ରଜଗୁଣର ଗୋଟେ ଲକ୍ଷଣ ଭଗବତ ଗୀତାରେ ଆପଣ ପଢିବେ ଗୁଣତ୍ରୟ ବିଭାଗରେ, କି ହ୍ୟାଙ୍କରିଂ। ହ୍ୟାଙ୍କରିଂ ମାନେ ମତେ ଆହୁରି ଦରକାର, ଆହୁରି ଦରକାର। ତ ସେଥିପାଇଁ ରଜଗୁଣର ପ୍ରଭାବ ଯେତେବେଳେ ପଡେ, ସେତେବେଳେ ଆମେ ଚାହାନ୍ତି ପୂଜା, ଲାଭ, ପ୍ରତିଷ୍ଠା ଏସବୁ ଜିନିଷ ଚାହାନ୍ତି। ତେଣୁ ସ୍ୱାଭାବିକ ଦୃଷ୍ଟିରେ ଆଉ ଦେବତା ମାନଙ୍କ ଭିତରେ ସେମାନେ ଭଗବାନ ବିଷ୍ଣୁଙ୍କୁ ପସନ୍ଦ କରନ୍ତି, ତାଙ୍କର ପୂଜା କରନ୍ତି, ମାନନ୍ତି ସେମାନେ। ତ ସେତିକି କ୍ରେଡିଟ ତାଙ୍କର କି ସେମାନେ ଭଗବାନଙ୍କୁ ଛାଡିକି ଯାଆନ୍ତିନି। ତ ଇନ୍ଦ୍ରଦେବ ବିଶେଷ କରିକି ଏଠି ରଜଗୁଣର ପ୍ରଭାବରେ ସେ ତାଙ୍କର ଯଜ୍ଞର ଯାହା ବି ଯୋଉ ଫଳ ଥିଲା ତାକୁ ପ୍ରାପ୍ତ କରିବା ପାଇଁ ଚାହୁଁଥିଲେ। ଆଉ ଆଉ ଗୋଟେ ବ୍ୟାକ୍ ସାଇଡ ରେ ଗୋଟେ କାରଣ ବି ଅଛି, ଯେତେବେଳେ ଭଗବାନଙ୍କର ଆବିର୍ଭାବ ହବା ପୂର୍ବରୁ, ଏଇଟା ମୁଖ୍ୟ କାରଣ, ଇନ ଦ ସେନ୍ସ ଆମେ ଏଇଟା ରିଲେଟ କରିପାରିବା, କାହିଁକି ନା ଜଣେ ବ୍ୟକ୍ତି ଯେତେବେଳେ ରଜଗୁଣରେ ଆସୁଛି, ତା ଭିତରେ ଏଇ ତୃଷ୍ଣା ଆସେ। ତୃଷ୍ଣା ମାନେ ମତେ ଆହୁରି ଦରକାର, ମତେ ଏଇଟା ଦରକାର, ସେଟା ଦରକାର, ପ୍ୟାସନ, ପ୍ୟାସନ କୁହାଯାଏ। ତେଣୁ ରଜଗୁଣ ପ୍ରଭାବରେ ଏଇ ଜିନିଷ ଆସେ, ପୂଜା, ଲାଭ, ପ୍ରତିଷ୍ଠା। ସେଥିପାଇଁ କୁହାଯାଏ ଆମେ 4ଟା ନିୟମରୁ ଧୀରେ ଧୀରେ ପାଳନ କରିଦେବା ପରଫେକ୍ଟ ହେଇଯିବ, କିନ୍ତୁ ଏଇ ଯୋଉ ପୂଜା, ଲାଭ, ପ୍ରତିଷ୍ଠା, ଏଇଟା ସୂକ୍ଷ୍ମ ଜିନିଷଟା।
ଆଉ ସେ ଜମା ଛାଡିବନି ଆମକୁ କୌଣସି ନା କୌଣସି ଆମକୁ କିଏ ଯେତେବେଳେ ହରେ କୃଷ୍ଣ ପ୍ରଭୁଜୀ କହିଦେଲା ବେଳକୁ ଆମ ଛାତି କୁଣ୍ଡ ମୁଣ୍ଡ ହେଇଯାଉଛି। ଆଉ କିମ୍ବା ଆମକୁ ଯେତେବେଳେ କିଏ କହିଦଉଛନ୍ତି ଆରେ ତମେ ବହୁତ ବଢିଆ କ୍ଲାସ ଦଉଛ, ସେତେବେଳେ ଆମକୁ କେତେ କ୍ରେଡିଟ ଲାଗୁଛି। ପୂଜା ଲାଭ ପ୍ରତିଷ୍ଠାରୁ ମୁକ୍ତ ହବା ବହୁତ ଡିଫିକଲ୍ଟ। ତେଣୁ ଭକ୍ତି ବିନୋଦ ଠାକୁର କୁହନ୍ତି କି ଏସବୁ ଜିନିଷ ମାନେ ୱେଷ୍ଟ ଅଫ ପିଗ, ସୁକରିର ବିଷ୍ଠା ବୋଲି କୁହାଯାଏ ପୂଜା ଲାଭ ପ୍ରତିଷ୍ଠାକୁ। ଏଇଟା ମୁଖ୍ୟ ଜିନିଷ। ବ୍ୟାକ୍ ସାଇଡ ରେ ଆଉ ଗୋଟେ କାରଣ ଅଛି କି ଯେତେବେଳେ ଭଗବାନଙ୍କର ଆବିର୍ଭାବ ପୂର୍ବରୁ ସବୁ ଦେବଦେବୀ ମାନେ ଯାଇଥିଲେ କ୍ଷୀରସାଗର ନିକଟରେ ଭଗବାନଙ୍କୁ ପ୍ରାର୍ଥନା କରିବା ପାଇଁ। ଭଗବାନ ଶୂନ୍ୟରୁ ବାଣୀ କଲେ, କାହାକୁ ଦେଲେ? ବ୍ରହ୍ମାଙ୍କୁ କହିଲେ କି ତୁମେ ଯାଅ ସବୁ କହିବ କି ମୁଁ ଜଲ୍ଦି ଆବିର୍ଭାବ ହେବା ପାଇଁ ଯାଉଛି, ଆଉ ସବୁ ଦେବାଦେବୀ ମାନେ କଣ ଯାଇକି କଣ କର, ସବୁ ଯଦୁ ବଂଶରେ ଆବିର୍ଭାବ ହୁଅ। ସେତେବେଳେ ବ୍ରହ୍ମା ଆସିଲେ ଏକ୍ଜାକ୍ଟ ମେସେଜ ଟାକୁ କହିଥିଲେ କି ଭଗବାନ କହିଛନ୍ତି ସମସ୍ତେ ଯାଅ। କାହାକୁ କହିଥିଲେ? ଇନ୍ଦ୍ରଙ୍କୁ କହିଥିଲେ। ଇନ୍ଦ୍ର କହିଲେ ସମସ୍ତେ ଯାଅ। ସମସ୍ତେ ପଳେଇଲେ, ଇନ୍ଦ୍ର ରହିଗଲେ, ବ୍ରହ୍ମା ରହିଗଲେ। ଏଥିପାଇଁ ଇନ୍ଦ୍ର ଯେହେତୁ ଭଗବାନଙ୍କର ଏଇ ନିୟମକୁ, ଏଇ ମାନେ ମେସେଜ କୁ ନିଜେ ହୃଦୟଙ୍ଗମ କଲେନି, ସେତେବେଳେ ଭଗବାନ ତାଙ୍କର ବି ଗର୍ଭଭଞ୍ଜନ କଲେ। ଏଟା କହିପାରିବା ବ୍ୟାକ୍ ସାଇଡ କାରଣ, କିନ୍ତୁ ମୁଖ୍ୟ କାରଣ ହେଲା ଆମ ସମସ୍ତଙ୍କ ଭିତରେ ଏଇ ରଜଗୁଣର ପ୍ରଭାବ ଯେତେବେଳେ ଆସେ, ସେତେବେଳେ ଆମେ ଏଟା ଖୋଜି ବସନ୍ତି କି ପୂଜା ଲାଭ ପ୍ରତିଷ୍ଠା ତୃଷ୍ଣା ଏସବୁ ଜିନିଷ ଖୋଜନ୍ତି। ହରେ କୃଷ୍ଣ। ମାତାଜୀ ବୁଝିଲା? ଆଜ୍ଞା ପ୍ରଭୁଜୀ। ଆଉ କଣ ଅଛି? ସ୍ୱାଗତିକା ମାତାଜୀ। ଆଜ୍ଞା ପ୍ରଭୁଜୀ, ହରେ କୃଷ୍ଣ। ପ୍ରଭୁଜୀ ମୋର କ୍ୱେଶ୍ଚନ ଥିଲା କି ମାନେ ବ୍ରଜବାସୀ ଆଉ ମାନେ ସେ କେମିତି ଜାଣିଲେ କି ଭଗବାନ ହଉଛନ୍ତି କୃଷ୍ଣ? କୃଷ୍ଣ ହିଁ ଏଭ୍ରିଥିଙ୍ଗ। ତ ସେଇଟା ହିଁ ମୋର କ୍ୱେଶ୍ଚନ ଥିଲା କି ସେ ତାଙ୍କୁ ଏତେ ଭଲ ପାଇବା ଆଉ କେମିତି କରିପାରିବେ? ସେଇଟା ହିଁ question। तो माताजी का एग्जैक्ट प्रश्न, ब्रजवासी माने केम जानले कृष्ण है भगवान बोली। तो काली मु कहती कि वी एक्सेप्ट कृष्ण, सॉरी वी डोंट एक्सेप्ट कृष्ण आउट ऑफ आवर इग्नोरेंस, बट दे एक्सेप्ट कृष्ण, दे डोंट एक्सेप्ट कृष्ण आउट ऑफ एक्सेस लव। तेणु भक्ति करिवारे दुईटी मार्ग अछि। एटा गोटे मार्ग परे आउटे मार्ग आसे, एटा साइमल्टेनियसली एग्जिस्ट करिवनी। तो इन द सेंस प्रथमे हमको वैदिक भक्ति करियार अछि, विधि विधान जानिबार अछि कि भगवानଙ୍କର भगवत्ता को नेकी आमे भक्ति रे केते दूर कंपैटिबल अछंती, विभिन्न प्रकार विधि निषेध पालन करी जानिबा। तापरे आसे रागानुगा भक्ति। रागानुगा भक्ति माने स्पॉन्टेनियसली आमे भगवान को भल पाइबा आसे। तेणु भागवत में वर्णन करा अछि गोटे टर्म अछि कृत पुण्य पुंजा। कृत पुण्य पुंजा माने कौन? कोटि कोटि जन्म रे ऋषि मुनि माने किंबा विभिन्न प्रकार जो माने भगवान भक्ति करने पे आछंती, तो कोटि कोटि जुगरे से माने पुण्य करिसंती, से पुण्य बल संचित हेकी अछि, ता माध्यम रे से माने भगवान भगवत्ता को जानिछंती। आ भगवान भगवत्ता को जानिकी भगवान को भल पाइछंती। तो एट ए टाइम केबे हेइनी। तो केते जण थांती नित्य सिद्ध। नित्य सिद्ध माने से माने सब समय बंद भगवान को पाखरे रहंती, से माने भौतिक जगत को, भौतिक जगत चक्र रे पड़ंतीनी। आउ के जण साधना सिद्ध, अर्थात से माने एई जगत रु बल सुंदर भाव रे भगवान भजन साधन करिकी भगवान पार्श्व देइछंती। तो जो माने भी हेइछंती से माने प्रथमे भगवान भगवत्ता को जानिछंती, तापरे से माने भगवान को भल पाइबा आछि। तेणु ब्रजवासी माने जो माने से माने मैक्सिमम से माने कोन कि नित्य सिद्ध ऑलरेडी सही जगह रे अछंती। आमे किंतु भगवान भौतिक धाम रे ही रहि जाय छै, आमे जाय पारुने। हमको आमे जो मुहूर्त रे भगवान भगवत्ता को स्वीकार करिबा, सेतेबेले हम भगवान को जानिबा भलसे, तापरे भगवान को भल पाइबा आसीबो। तेणु फास्ट कहली फास्ट कृष्णस ग्रेटनेस देन कृष्णस स्वीटनेस। तो नो डाउट से माने भगवान को भगवान बोली मानंतिनी, इन द सेंस से मानकर से जो न मानिबाटा जोग मायार प्रभाव रे कवर हेकी थाए। से माने जानंती कृष्ण भगवान बोली, किंतु मायार प्रभाव रे से माने जानि पारंतिनी। अर्थात डीलिंग्स आदान प्रदान रहइबो, से आदान प्रदान भगवान भगवत्ता रे रहित, कारण सेटा माधुर्य धाम। हरे कृष्ण। बुझिला माताजी आपन? आउ आज्ञा कार किछि प्रभुजी। प्रश्न? ठीक अच्छे। समस्त को विशेष धन्यवाद। काली आउ जने के डिवोटी सेशन देबे। हरे कृष्ण। श्रील प्रभुपाद की जय। ग्रंथराज श्रीमद् भागवतम की जय। गौर प्रेमानंदे हरि हरि बोल। हरे कृष्ण।